ཚོགས་པ་ཨིན་ན་བཞུགས་སྟོད་ཀ་ནེ་ཚོགས་མི་སང་ཀ་ནང་རྒྱ་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཨིན། ཏེ་ནེ་མདང་ཞུ་བ་ཙོགས་ལ་ཏེ་དེ་རིང་ནེ་ཕར་ལ་ང་ཏང་ཨི་ཀ་ལག་ལེན་སོ་བདུན་མའོ། ཏེ་ཉི་མ་རེ་རེ་ཤོ་ལོ་ཀ་གཅིག་གཉིས་ཙམ་ཞིག་ཚར་ན་ཡང་ཏེ་ཟུག་ཞིག་ཀུ་ལེ་ཀུ་ལེ་ཨེ་ནེ་ཞུ་ཅེས་སི་བསམ་པ་ཨིན། ཏེ་ནེ་ཏེ་བོ་ད་ཚང་མའི་སང་ང་ལ་ཏེ་བོ་ཞུ་ཨིན་བསམ་ཅི། དག་ས་ཨི་ཀ་ལག་ལེན་སོ་བདུན་མའོ་ད་དམིགས་བསལ་ལེ་ད་ང་ཏང་ལ་དྭགས་ལ་བཞུགས་སྟོད་ཀ་ནེ་ང་ཏང་མི་སྐྱ་ཕོ་མོ་མང་པོ་ཞིག་ག་ཕན་ན་བསམ་པའི་བསམ་པ་དང་རེ་བ་ཙོགས་ཤིག་ཨིན། ཏེ་ཏེ་བོའི་ཕི་ཡ་ལག་ལེན་སོ་བདུན་མའོ་ད་ཚིག་ནེ་ཕར་ལ་ཅིག་གཙང་མ་ཞིག་ཅོ་ཉན་ན་ལག་མོ་ཞིག་ཅོས་སེ་དོན་དག་པོ་ཡང་ཅིག་གསལ་པོ་ཞིག་ཙོགས་ཤིག་ཆ་ན་བསམ་པའི་བསམ་པ་ཞིག་དང་རེ་བ་ཞིག་ཁུར་ཏེ་ཏེ་ནེ་ཉེ་ཀ་ཙ་པིག་ཞིག་ཞུ་ཅེས་སི་བརྩོན་འགྲུས་ཅོ་ཨིན། ཏེ་ནེ་ད་ཧི་ལིང་སྟངས་ཏེ་མང་པོ་མང་པོ་ཞིག་ཆ་ཅེས་དང་མགྱོགས་པ་མགྱོགས་པ་ཚར་ཅེས་སི་ཨི་ཟུག་ཞིག་མ་ཅོ་བ། ཏེ་ནེ་ང་ཏང་ཀུ་ལེ་ཡ་མ་ནེ་མ་ཚར་ན་ཡང་ཙམ་ཚར་ཁན་བོ་ཙ་པིག་ཞིག་གསལ་པོ་ཙོགས་ཤིག་ཆ་ན་ཏེ་ནེ་སྟིང་མ་སུ་ཞིག་གི་ཨེ་ནེ་ཐུགས་བསམ་སལ་ནའང་ཞལ་འདོན་ཁ་འདོན་ལ་སྐྱོར་ར་མཛད་ན་ཡང་ཏེ་ནེ་ང་ཏང་ཅིག་ཁ་འདོན་ལ་འདོན་ན་ནང་མཉམ་པོ་དོན་དག་པོ་ཙ་པིག་ཞིག་སེམས་མེད་ན་འཁོར་ཅེས་ཡོད་ཁན་ཅིག་ཏེ་ཟུག་ཞིག་གི་ད་ང་རང་རེ་བ་ཞིག་ཙོགས་ཤིག་ཅོས་ཏེ་ཨི་ཟུག་ཅོ་ཨིན། ཏེ་ཉེ་ཚང་མ་ཨིན་ན་ཡང་ད་དེ་རིང་བདེན་པ་ས་ག་ཟླ་བའི་ཚེས་པ་1་ཨིན་ནོག། དུས་སི་ཆ་ནེ་དུས་མ་ནེ་ས་ཆ་ཅིག་ཨིན་ཏེ་ནོག། ཏེ་མདང་ནི་ཞུ་བ་ཙོགས་ལ་སྐྱོད་པ་སང་ད་ནམ་རྒྱུན་ནེ་ཞག་དང་ནེ་ང་ཏང་ད་ཚེ་ཕི་ཏེ་ལས་སྣ་ཨིན་འགྲོ། ཏེ་དང་ཏེ་ཚོ་ནེ་ཡང་ནང་ལས་ཨིན་འགྲོ། ཏེ་ནེ་ཡང་ཕྲུ་གུ་ལྟ་དགོས་ཤེས་ཨིན་འགྲོ། ཨ་བ་ལེ་ཨ་མ་ལེ་ཙོགས་ཤིག་ཨིན་ན་ཡང་ཏེའོ་མ་ན་ལ་ལས་མ་ནེ་འཇིག་རྟེན་ནེ་བྱ་བ་མང་པོ་ཞིག་ཨིན་ན་མ་ནེ་དུས་པོ་མང་པོ་ཞིག་ཅིག་མ་བུད་རང་བུད། ཏེ་ཟུག་ཞིག་གི་གནས་སྟངས་ཤིག་ཚང་ཀ་མ་ནེ་མི་མང་པོ་ཞིག་ཏེ་ཟུག་ཡོད་དོ་ནོག། ད་སྐྱོད་པ་སང་ད་ཨི་ས་ག་ཟླ་བའི་དུས་པོ་པད་ཁོ་རང་མ་ནེ་བཀོད་ལ་མ་ནེ་མ་ས་ལ། ད་ཨི་དུས་པོ་མ་ནེ་ཁོ་རང་རྒྱལ་ལ་ཞིག་བདེན་པ་ཁོ་རང་ཀུན་སློང་དང་ང་ཏང་ལས་ཀ་ཟུག་ཞིག་ཨིན་ན་ཡང་ང་ཏང་ཆོས་སི་ཕྱོགས་ཀ་ཆ་ཅེས་སི་ཉེ་ཞ་ཚང་མས་བརྩོན་འགྲུས་མཛད་དེ། ཏེ་ནེ་ཀུན་སློང་པོ་རྒྱལ་ལ་ཞིག་ཅོས་ཏེ། ཏེ་ཡང་ཀུན་སློང་ཆོས་སུ་ཆ་མ་ཚད་ཆོས་པོའང་ཏེ་ནེ་ཐེག་པ་ཆེན་པོའི་ཆོས་ཤིག་ག་འགྱུར་ཅེས་སི་ཨེ་ནེ་ཐུགས་བསམ་ཏེ་ཟུག་ཞིག་སལ་ཏེ་ཏེ་ནེ་ཀུན་སློང་པོ་ཏེ་ཟུག་ཞིག་ཅོ་མཛད་ཟེར་ཏེ་ཚང་མ་ལ་ཞུ་བ་ཏེ་ཨིན། ཏེ་ནེ་ང་རང་ཨེ་ནེ་ད་ཁ་ཏང་ཁ་ཏང་སེམས་མེད་ན་ཅིག་ཤར་ཁན་བོ་ཤ་ཅེས་སི་རེ་བ་ཙོགས་ཤིག་ཨིན། ཏེ་ནེ་ཏེ་བོ་ཤ་ཅེས་པོའང་ཏེ་ནེ་དངོས་གནས་ཁོ་རང་ཅིག་གཞན་ཅིག་ག་ཕན་ན་ཏེ་ནེ་ལ་དྭགས་ས་བཞུགས་སུ་ཡོད་ཀ་ནེ་ཏེ་ནེ་མི་སྐྱ་མང་པོ་ཞིག་ག་ཕན་ན་བསམ་པའི་བསམ་པ་དང་རེ་བ་ཙོགས་ཤིག་ཨིན། ད་ཅི་ཞུ་ན་ད་ཨི་ལག་ལེན་སོ་བདུན་མ་ཏེ་ནེ་ང་ཏང་བདེན་པ་ཁོ་རང་ཕྱོགས་གཅིག་ནེ་ལ་མོ་ཞིག་ཡང་ཨིན་ནོག། ཕྱོགས་གཅིག་ནེ་མ་ནེ་བྱིན་རླབས་ཆེན་མོ་ཞིག་ཡང་ཨིན་ནོག། ཏེ་ནེ་ཕྱོགས་གཅིག་ནེ་ཏེ་ནེ་ང་ཏང་ཅང་ཅིག་ཁ་འདོན་མཛད་ནའང་ཏེ་ནེ་མ་ཧྲན་ཏེ་ཕན་ཐོགས་ཆེན་མོ་ཡོད་ཁན་ཅིག་ཨིན་ནོག། ཤོད་པ་སང་ཡང་དག་ས་ཉིན་ན་ཀི་ཏབ་པོའང་ཀ་ལེན་ལ་ཚིགས་བཅད་ད་ཤུ་ང་ད་ཤོ་ལོ་ཀ་ཙམ་ཞིག་ཆ་ན་འོ་ཏེ་ཆ་ག་ནེ་ངེ་ཨི་ད་ངེ་ནག་ཤ་ཞིག་ཅོས་ཏེ་ཀ་ལེན་ཀ་ཟུག་ཞིག་ཅོས་ཏེ་ཀ་ལེན་ཨི་ཀ་ཀ་ལེན། ཏེ་ཉེ་ཞ་ཚང་མ་ཏེ་བོ་གཟིགས་ཟིན་ཅིག་གི་ཉི་མ་ཉི་མ་ཏེ་བོ་ཁ་འདོན་མཛད་ཅེས་སི་ང་ལ་པའི་སེམས་ཤུགས་ཙོགས་ཤིག་སྐྱེས་ཏེ། འོ་ད་ནི་ཡུ་དོན་དག་པོ་ཤེས་ཟིན་ཤེས་ཟིན་ཅིག་གི་ནི་ཙ་པིག་ཙ་པིག་ཞིག་སི་ལང་སི་ལེན་ནི་ཁ་འདོན་ནང་ཅོ་ཨིན། ཏེ་ནེ་དོན་དག་པོ་སྟིང་ནེ་ང་པའི་ཁ་འདོན་ཅོ་ཙ་ནེ་སེམས་མེད་ན་ཅིག་ཤར་ཅེས་ཡོད་ཁན་ཅོས་ནི་ཏེ་ཟུག་ཤ་ཉན་ཉན་ཧ་ལ་བསམ་པས། ཏེ་ནེ་ཡང་ང་ཤད་ཁན་ཡང་ཁྲལ་ཙོགས་ཤིག་ཤད་དེ་ཉན་ཁན་ཡང་ཁྲལ་ཙོགས་ཤིག་ཏེ་ཟུག་མ་ན་ལ་ཏེ་ནེ་ང་རང་ཤད་ཅེས་པོའང་པ་ཚིག་གཅིག་དང་གཉིས་ཟེར་ན་ཡང་ཙ་པིག་ཞིག་གསལ་པོ་ཞིག་ཙོགས་ཤིག་ཆ་ན་བསམ་པའི་བསམ་པ་ཞིག་དང་རེ་བ་ཞིག་ཁུར་ཏེ་ངེ་ཀ་ཞུ་ཅེས་སི་བརྩོན་འགྲུས་ཅོ་ཨིན། ཏེ་ནེ་ད་གཞན་ད་ང་ཏང་ནམ་རྒྱུན་ནེ་ད་འདི་ད་ཨི་ས་ག་ཟླ་བའི་དུས་པོ་པེད་ཁོ་རང་མ་ནེ་བཀོད་ལ་མ་ནེ་མ་ས་ལ་ཨི་དུས་རྩ་ཅན་པོ་པེད་ཁོ་རང་ཟུམ་སེ་ད་ཨི་བོའི་ཕའི་ད་ཙོགས་ཤིག་ནན་ཏེ། ད་ཨི་བོའི་དུས་ཆེན་ཨིན་ནོག། དུས་ཆེན་པེད་རྩ་ཅན་པོ་ནི་མ་ནེ་བཀོད་ལ་མ་ནེ་མི་ཏང་ད་ཏེ་ནང་ནའང་ད་པེད་ཁོ་རང་ང་ཏང་འཁོར་བ་ཐོག་མ་མེད་པ་ནེ་ཏེ་ནེ་ང་ཏང་ད་དཔེར་ན་ཨི་ཟུག་ཞིག་ཐུགས་བསམ་སལ་ལང་ཡ་ད་ང་ཏང་མི་ཞིག་གི་རང་རང་ནོར་འཁྲུལ་ཅིག་མ་ནེ་མ་ཅོ་བ་ཡོད་ན་ཡང་ཏེ་ནེ་མི་ཞིག་གི་ཁོའི་ཨི་ཟུག་ཅོས་ཏོག་ཨ་ཟུག་ཆ་ཏོག་ཁོའི་ཨི་ཟུག་ཅོས་ཏོག་ཨ་ཟུག་ཅོས་ཏོག་ཟེར་ཏེ་མ་ནེ་ཉེས་སྐལ་ཏེ་ཏེ་ནེ་མ་ནེ་ང་ཏང་བཙོན་ཁང་ཞིག་སླེབས་ཆ་ན་ང་ཏང་ཇེལ་ལ་ཞིག་ཨི་ཟུག་ཆ་ན་ཏེ་ནེ་ཏེ་ཟུག་ཉེས་སྐལ་ཏེ་ན་མ་ནེ་ཁོ་རང་མ་ནེ་མི་མང་པོའི་དཀྱིལ་ལ་ཨི་ཟུག་ཅོས་ཀྱག་ལོ་ཨ་ཟུག་ཅོས་ཀྱག་ལོ་ཟེར་ཏེ་སྤེ་ར་ཅོས་ཏེ་ཉེས་སྐལ་ཏེ་ཏེ་ནེ་རང་རང་ཙམ་ཞིག་ཀུ་ཅོ་ཤོར་ར་ནོག། ཙམ་ཞིག་ཚེར་ཁ་ཡོད་ནོག། ཙམ་ཞིག་སེམས་མེད་ན་ཨི་ཟུག་ནག་སོང་ནོག། ད་ཏེ་ན་ཙོགས་པོ་ང་ཏང་སེམས་མེད་ན་ཡོད་ཀ་ནེ་འདོད་ཆགས་ཞེ་སྡང་གཏི་མུག་གསུམ་པའི་ང་ཏང་སེམས་མེད་རང་བཞིན་པོ་ད་རྒྱལ་ལ་ཞིག་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཡོད་ཁན་ཅིག་ གཞན་ཕན་ནི་བསམ་པ་ཡོད་མཁན་ཅིག་དེ་ནས་འཚེ་བ་མ་ནས་མི་ཅོ་གཞན་མ་མ་ནས་གནོད་མི་སྐྱལ་མཁན་ནི་དེ་ཟུག་རང་བཞིན་པོ་ང་དེ་སེམས་མི་རང་བཞིན་པོ་ང་དང་རང་བཞིན་པོ་དེ་ཟུག་ཞིག་ཡིན་ཀྱག། དེ་ཡིན་མཁན་པོའང་ད་ང་དང་པེ་ཟུག་ཉེ་ཞེ་ཕྲུ་གུ་ཆུན་རིག་ག་གཟིགས་ན། དེ་ནས་ང་དང་གཞན་མ་རིག་ག་ཕན་ཐོགས་ན་གཞན་མ་རིག་ག་རྒྱལ་ལ་ཅོ་ན་རྒྱལ་ལ་རིག་ཡོད་ན། དེ་ནས་མ་ཐད་པོ་ཙོགས་སེ་ཡང་སྟེང་འོ་རིག་ག་ནོར་ལ་མཐོང་ན་སྟེང་འོ་རིག་ག་ཁྲག་རིག་ཡོག་སེ་མཐོང་ན་མ་ནས་ཕྲུ་གུ་ངུ་མཁན་ཙོགས་རིག་དེ་ཟུག་རིག་བདེན་པ་ཁོ་ར་ཚན་རིག་པས་བརྟག་དཔྱད་ཅོས་ཏེ་ཡང་དེ་ཟུག་ཐོན་ཀྱག། དེ་བདེན་པ་ཁོ་རང་རང་ར་བསམ་པ་བཏང་ན་དེ་བདེན་པ་ཨང་འོ་རིག་ག་ནོར་ལ་མཐོང་ན་ཙ་པིག་ཞིག་སེམས་མེད་ན་མ་སྐྱིད་པ་ཡོང་མཁན་ཙོགས་ཤིག། སྟེང་འོ་རིག་ག་ཁྲག་རིག་ཡོག་སེ་མཐོང་ན་དེ་ནས་སེམས་མ་ནས་སེམས་མ་མ་སྐྱིད་པ་ཡོང་མཁན་ཙོགས་ཤིག། ད་དེའུ་ཅི་ཕན་ནོག་ཟེར་ན་དེ་ང་དང་རང་བཞིན་པོ་རྒྱལ་ལ་སོང་པ་སང་དེ་ནི་ང་དང་དེ་ཟུག་རིག་མཐོང་བ་ན་མཉམ་པོ་ང་དང་རང་བཞིན་པོ་དང་མ་འཕྲོད་པ་སང་རང་བཞིན་པོ་དང་མ་མཐུན་པ་སང་དེ་ནི་སེམས་མེད་ན་ཙ་པིག་ཞིག་མ་སྐྱིད་པ་དང་མ་བདེ་བ་ཡོང་སྟེ་ནོག། སྐྱོད་པ་སང་ད་དེ་ཟུག་སེམས་མི་རང་བཞིན་པོ་གལ་ཏེ་རྒྱལ་ལ་ཞིག་ཡིན་ན་ཡང་དེ་ནི་ང་དང་ད་མི་ཞིག་གི་སྙད་བཏགས་ཏེ་པེད་ཁོ་རང་ང་དང་སྡུག་པོ་ཡོང་ཆོག་ཙོགས་ལ་ཨི་འདོད་ཆགས་ཞེ་སྡང་གཏི་མུག་ང་དེ་སེམས་མེད་ན་ཡོད་མཁན་ཨི་འདོད་ཆགས་ཞེ་སྡང་གཏི་མུག་གསུམ་པོ་ཡོད་པ་ནི་ཕར་ལ་དེ་བས་བཞག་སྟེ་དེ་ནི་ང་དང་རང་བཞིན་པོ་ཅི་རྒྱལ་ལ་ཞིག་ཡོད་ན་ཨི་འདོད་ཆགས་ཞེ་སྡང་གཏི་མུག་གསུམ་པོ་ཡོད་པ་སང་ཡང་ང་དང་འཁོར་བའི་ནང་སླེབས་བཅུག། ཡང་ང་དང་འཁོར་བའི་ནང་སླེབས་བཅུག། ཨི་དལ་འབྱོར་རྟེན་བཟང་མི་ལུས་རིན་པོ་ཆེ་ཞིག་ཐོབ་སྟེ་ཡོད་ན་ཡང་ནང་པའི་ཡུལ་ཅིག་ག་སྐྱེས། ཕ་མའང་ནང་པ་ཡིན་མཁན་ཅིག་ག་སྐྱེས། དེ་ནས་པེད་ཁོ་རང་ང་དང་བླ་མ་རིན་པོ་ཆེ་གསུང་བཀའ་དབང་བཀའ་ཆོས་མང་པོ་སལ་ལིན་ཡོད་ས་དེ་ཟུག་ཡུལ་ཅིག་ག་སྐྱེས། མི་གུན་ནང་ཆོས་དད་ཡོད་མཁན་ཅིག་ག་སྐྱེས། མ་ནི་ཁོ་རང་ཀི་ལོ་མི་ཊར་1་དང་2་སི་བར་ལ་མ་ནི་མཆོད་རྟེན་ཅིག་པེད་ཁོ་རང་མ་ནི་མེད་ས་མ་ནི་མེད་མཁན་ནི་དེ་ཟུག་ཡུལ་ཨི་ཟུག་ཞིག་ག་དེ་ནང་ཆོས་སི་ནང་ནས་ཡང་དེ་ཐེག་པ་ཆེན་པོའི་ཆོས་དེ་ཟུག་ཡོད་མཁན་ཅིག་ག་སྐྱེས་ཏེ་ཡོད་ན་ཡང་ད་རུང་ཆོས་ཆོས་ཅེས་ལ་མ་ནི་མ་ཁོམ་མ། ཨིན་ན་ཚེ་བོ་ཨིན་ན་ཚེ་བོ་ང་པེ་རྒྱུ་ནོར་ཞིག་ཨི་ཟུག་ཞིག་ཆ་ན་ཨ་ཟུག་ཞིག་ཆ་ན་ཨི་ཟུག་ཆ་ན་ཨིན་ན་ཚེ་བོའི་ནང་འགལ་ཏེ་མ་ནི་ཁོ་རང་ཅིག་ང་དང་སེམས་མ་ནི་མ་ཐུབ་མཁན་ཙོགས་ཤིག། ང་དང་ཙམ་ཞིག་ཆོས་ཤིག་ཅོ་ཡིན་བསམ་ན་ཡང་པེ་ཡང་ཆོས་པོའང་པ་སྤུ་དག་པོ་ཞིག་མ་ཆ་མཁན་ཙོགས་ཤིག། ཡང་དེ་ནས་ཡང་ཆོས་ཅོ་མཁན་པོ་ཞ་ཞིག་ཆོས་ཅོ་ན་ཡང་དེ་ནས་ང་དང་ཨིན་བ་ཅིག་ཐོབ་ན་ང་མིང་ཞིག་ཡོང་ན་ང་རྒྱུ་ནོར་ཞིག་ཐོབ་ན་ང་ཨི་ཟུག་ཆ་ན་ང་ཨི་ཟུག་ཆ་ན་བསམ་སྟེ་ཡང་ལན་མང་པོ་ཞིག་ག་ང་ཨིན་བ་ཅི་གཏོང་ཞིག་ཐོབ་ན་བསམ་སྟེ་མ་ནི་རེ་བ་མང་པོ་ཞིག་ཆོས་གུན་ནི་ནང་དེ་ཟུག་ཡོད་ཅི་ཞིག། ད་དེ་ཟུག་ཨེ་ནི་གནས་སྟངས་ཤིག་ག་དེ་མ་ང་དང་ཕངས་པ་ཞིག་གང་ད་མི་ལུས་རིན་པོ་ཆེ་ཐོབ་ནང་པའི་ཡུལ་ཞིག་ག་སྐྱེས་ཟླ་བ་བརྒྱད་འབྱོར་བ་བཅུ་ཚང་མ་ཞིག་ཚང་སྟེ་ཡོད་ནའང་ད་རུང་དེ་ཆོས་ཆོས་ཆོས་ད་དེ་རིང་མ་ཁོམ་ན་དེ་ནི་ང་དང་སྐྱེ་བ་སྟིང་མ་ནི་སྟིང་མ་མ་ནི་དཀགས་པོ་ཞིག་ཏན་ཏན་རང་གྱུར་ཏེ་ཡོད་ནོག། དེ་ནི་ང་དང་འི་འཛམ་གླིང་ག་མི་ཙམ་ཞིག་འདུག་གཟིགས་སང་། སེམས་ཅན་ཙམ་ཞིག་འདུག་གཟིགས་སང་། དེ་ནང་ནས་ཡང་ཁོ་རང་མི་ཞིག་ག་སྐྱེས། དེ་ནང་ནས་ཡང་ནང་པའི་ཡུལ་ཞིག་ག་སྐྱེས། དེ་ནང་ནས་ཡང་ནང་པ་ཞིག་ག་སྐྱེས། དེ་ནང་ནས་ཡང་དེ་རིང་ད་ཨི་ཟུག་ཞིག་ཁོ་རང་ཆོས་ཨི་ཟུག་ཞིག་ཁོ་ལ་ང་དང་ཚང་མ་ཅིག་མཉམ་རུབ་ཡ། ང་དང་ཚང་མ་ཅིག་ཚང་མས་ཤུགས་ཤིག་ཙོགས་ཤིག་བརྒྱབ་སྟེ། ཨི་ཟུག་པེད་ཁོ་རང་ཆོས་བཟང་པོ་ཞིག་པེ་ཆོས་ང་དང་ཉམས་ལེན་ཚང་མ་ཞིག་བསྡུས་ཏེ་ཡོད་མཁན་ཙོགས་ཤིག། ང་དང་ཕར་ཕྱིན་དྲུག་ཡིན་ནོག། དེ་ནང་ཙོགས་ལ་པེད་ཁོ་རང་བྱང་ཆུབ་ཀྱི་སེམས་ཐབས་ཤེས་གཉིས། དེ་ནང་ནང་གསལ་པོ་བཅོས་ཏེ་དེ་ནི་ང་དང་དམིགས་བསལ་གྱི་བྱང་ཆུབ་ཀྱི་སེམས་སྐྱེ་ཚུལ་ཀུན་བདག་གཞན་མཉམ་ཚུལ། དེ་ནི་ང་དང་དེ་ཚང་མ་ཚང་སྟེ་ཡོད་མཁན་ནི་དེ་ཆོས་པེ་རྩ་ཆེན་ཅིག། ཀའོ་ང་དང་ནི་རྒྱལ་སྲས་དངུལ་ཆུ་ཐོགས་མེད་བཟང་པོས་མཛད་མཁན་ནི་ལག་ལེན་སོ་བདུན་མའི་དེ་ཟུག་ཞིག་སྐོར་ལ་ང་དང་སློབ་སྦྱོང་ཙ་པིག་ཞིག་ཅོ་ཅེས་ཆ་ན་ཡང་དེ་ཨི་དུས་པོ་ད་ནི་མ་ནི་མི་བུ་ད་དེ་ང་ནམ་རྒྱུན་ནི་ང་པེ་དཀོན་མཆོག་ཨི་འདོད་ཆགས་ཞེ་སྡང་ཁོང་ཁྲོ་གསུམ་པེ་ཁོ་རང་ང་དང་ཅི་ཞུ་ཆོག་ག་རེ། ཉལ་ཀལ་དེ་ཟེར་ནང་མི་རུ་ཀ་ད་ནོར་འཁྲུལ་པོ་ཚང་མ་ཨི་སེམས་ན་ཡོད་མཁན་ནི་འདོད་ཆགས་ཁོང་ཞེ་སྡང་གཏི་མུག་གསུམ་པེ་ཆོས། ཨི་སེམས་བཙོག་པོ་བས་བཞག་སྟེ་དེ་ནི་ལུས་པེ་ཅང་ཨི་ཟུག་ཞིག་མེད་ན་ཁོ་རང་ནོར་འཁྲུལ་ཅིག་ཅང་ཡོད་ནའང་མེད་ནའང་ཨི་སེམས་པོ་རོབ་ཅོ་བཅུག་མཁན་ཙོགས་ཤིག་འདུག་བ་ལེ། ད་དེ་སེམས་པོ་ང་དང་མེད་མཁན་ཅོ་ཅེས་སི་ཐབས། དེ་སེམས་བཙོག་པོ་འདོད་ཆགས་ཞེ་སྡང་གཏི་མུག་ཀུན་མེད་མཁན་ཅོ་ཅེས་སི་ཐབས་པོ་མ་ནི་ཚང་མ་ཅིག་མ་ནི་གཙང་མ་ཟུག་བདེ་མོ་ཉམས་ལེན་ཅོ་ཆོག་ཆོག་ཞིག་མཛད་དེ་ཨེ་ནི་ང་དང་ཨི་ཀ་རྒྱལ་སྲས་ལག་ལེན་སོ་བདུན་ན་གསུང་བ་མཛད་དེ་ནོག། དེ་ནི་གསུང་མཁན་ད་རྒྱལ་སྲས་ལག་ལེན་སོ་བདུན་མའོ་ཨི་ཟུག་རྩ་ཆེན་ཅིག་ཡིན་ན་དེ་དེ་རིང་བསྟན་པ་ཁོ་ར་ད་ཉིན་སྐོར་ལ་སློབ་སྦྱོང་ཞིག་ཅོ་ཡིན་དེ་ཉིན་ཙམ་ཞིག་ཉན་ནང་ནི་ཤེས་བཅུག་ན་ཧ་ལ་བསམ་པའི་བསམ་པ་ཞིག་ཁུར་ཏེ། དེ་ནས་ས་ན་མཛད་ཟེར་ཏེ་ཞུ་ཅེས་ཡིན། དེ་ནས་ད་ང་ཆོས་ད་ཨི་ཟུག་ཆོས་ཀ་ཟུག་ཞིག་ཡིན་ན་ཡང་དེ་སང་ང་ལ་ད་ཆོས་པོ་ཁུངས་ཚད་ལྡན་ཡིན་མཁན་བསྟན་ཅེས་སི་ཕི་ཡ་ཡིན་ན་ཆོས་པོ་བཤད་དེ་སང་ང་ལ་ཡིན་ན་མཛད་པ་པོ་ཆེ་བ་ཟེར་ཏེ་ཆོས་བརྩམས་མཁན་པའི་ ལོ་རྒྱུས་ཟེར་ནང་མི་འདུག། གང་ལྟར་ཆོས་བརྩམས་མཁན་ནི་ད་བླ་མ་བོ་ཡིན་ནང་འདྲ་ཆོས་བརྩམས་པ་པོ་རྩོམ་མཁན་པོ་དེ་ནི་ང་ཏང་ཀ་ཟུག་ཞིག་ཡིན་ནོག་ཟེར་མཁན་ནི་སྐོར་ལ་ཡང་སྤེ་ར་ཚིག་གསུམ་ཞུ་དགོས་ས་ཀྱག། ད་ཡིན་ན་སྟོང་པ་མེད་མཁན་ཅིག་ཙོགས་ཤིག་སྤེ་ར་ཚིག་གཉིས་གསུམ་ཞིག་ཞུ་ན། ཨེ་ནི་རྒྱལ་སྲས་ལག་ལེན་སོ་བདུན་མ་ཞུ་མཁན་པོ་རྒྱལ་སྲས་དངུལ་ཆུ་ཐོགས་མེད་བཟང་པོ་ཟེར་མཁན་པོའི་བརྩམས་ཏེ་ཚུགས། རྒྱལ་སྲས་དངུལ་ཆུ་ཐོགས་མེད་བཟང་པོ་ཞུ་མཁན་པོ་སྤྱི་ལོ་ད་དུས་རབས་13པ་ཞིག་ན་འཁྲུངས་མཁན་ནི་ད་བོད་ལ་འཁྲུངས་མཁན་ནི་བླ་མ་ཞིག་ཡིན་ཚུགས། དེ་ཡང་དེ་ནི་ཁོང་མཚན་ད་ཁོང་ངི་ད་མིང་ཞེ་ས་མ་ཞུ་ན་ཁོང་ངི་མཚན་ལ་ཡ་སྔར་ལ་དེ་ནི་བཟང་པོ་དཔལ་ཟེར་ཏེ་ད་ག་ཚད་ཀྱག་བཟང་པོ་དཔལ་ཟེར་ཏེ་ཧ་ལས། ད་བཟང་པོ་དཔལ་ཟེར་མཁན་པོ་ད་སྔར་ལ་འོ་དེ་ད་ག་ཚད་ཀྱག། དེ་ནི་དེ་སྟིང་པོ་ནི་དེ་ནི་ང་ཏང་དེ་ནི་ཁོང་རབ་ཏུ་བྱུང་སྟེ་སྟིང་ནས་དེ་ནས་པས་ཁོ་རང་རྔོན་པ་ཡིན་ཏེ་ཡོད། དེ་ང་ཏང་རྔོན་པ་མཛོད་ཕལ་ཆེར་ཡིན་ཏེ་ཡོད། རྔོན་པ་མཛོད་དེ་སྐོར་ལ་དེ་ཟུག་ཡང་དྲི་བ་དྲིས་ལན་ཅིག་ཆ་ཙ་ན་མ་ནི་ཁོ་རང་གསུང་ལན་གུན་མ་ནི་ཐོགས་པ་མེད་པ། མ་ནི་ཁོ་རང་ཆད་མ་ནི་མ་ཆད་ད། མ་ནི་སེམས་མེད་ན་པས་མི་ཤོང་ཅེས་ཙོགས་ལ་པས་ཁོ་རང་གསུང་ལན་གུན་མ་དྲག་པོ་ནང་བདེ་མོ་སྐྱོན་ན་མཛད་པ་སང་ཁོང་ང་དེ་ནས་དེ་ཀ་ནས་མིང་ཐེ་བ་ཞིག་ཐོགས་ཏེ་ཐོགས་མེད་བཟང་པོ་ཟེར་ཏེ་ཐོགས་མེད་ཟེར་མཁན་པོ་མ་ནི་ཐོགས་པ་མི་རུག་ཟེར་ཏེ། ཐོགས་མེད་ཟེར་མཁན་པོ་འོ་དེ་ཟུག་གི་མིང་པོ་ཐོགས་ཀྱག། དེ་ནས་དེའི་སྟིང་ནས་ཁོང་པས་ད་ཅི་དང་ནི་བླ་མ་བོ་ས་སྐྱ་བླ་མ་ཞིག་ཡིན་ཀྱག། དེ་ནས་སློབ་སྦྱོང་མཛད་ས་བོའང་ཨེ་ནས་ས་སྐྱའི་དགོན་པ་ཞིག་ག་མཛད་ཀྱག། གཞུང་བོའང་ཀི་ཏབ་གུན་ནང་དེ་ནས་ས་སྐྱའི་གཞུང་གུན་གཟིགས་ཏེ་སློབ་སྦྱོང་མཛད་ཀྱག། དེ་ནས་དེའི་སྟིང་ནས་དམིགས་བསལ་ལས་བྱང་ཆུབ་ཀྱི་སེམས་སི་སྐོར་ལ་མ་ནས་སློབ་སྦྱོང་མ་ནས་དྲག་པོ་མཛད། དེ་བོ་མ་ཚད་ཉམས་ལེན་ནང་དཔེ་ཤུགས་ཆེན་མོ་མཛད་མཁན་ནི་བླ་མ་ཞིག་ཡིན་ནོག། དེ་ནས་བྱང་ཆུབ་ཀྱི་སེམས་སི་ཐོག་ཉམས་ལེན་དཔེ་ཤུགས་ཆེན་མོ་མཛད་མཁན་ཞིག་སོང་པ་སང་དེ་ནས་ཁོང་ང་མིང་ཡང་རྒྱལ་སྲས་ཟེར་ཏེ། ཨེ་ནས་རྒྱལ་སྲས་ཐོགས་མེད་བཟང་པོ་ཟེར་རིན་ཅིག་གི་མིང་ཐོགས་དགོས་ཤེས་སི་རྒྱུ་མཚན་པོ་འོ་དེ་ཟུག་ཞིག་ཡིན་ཀྱག། དེ་ནས་ཁོང་དཔེ་ཁོ་རང་ཉམས་ལེན་དཔེ་ཤུགས་ཆེན་མོ་དཔེ་ཁོ་རང་ས་གྲགས་གནམ་གྲགས་དེ་ཟ་ནས་ཡོད་པ་སང་ད་ཁོང་པོ་ཨི་ཟུག་གི་དུས་སུ་ཡིན་ཀྱག། ད་བོ་དོང་ཐམས་ཅད་མཁྱེན་པ་བོ་དོང་རིན་ཆེན་དོན་གྲུབ་ཞུ་མཁན་ནི་བླ་མ་མ་ནས་རྩ་ཆེན་མོ་ཁོང་ངི་དུས་ལ་ཡིན་ཀྱག། ད་བོ་དོང་རིན་ཆེན་དོན་གྲུབ་ཞུ་མཁན་པོ་ད་དེ་ཟ་ནས་ཡང་པད་བླ་མ་ཆེན་མོ་ཞིག་ཡིན་ཀྱག། དེ་ཡིན་ན་ཡང་ད་ཁོང་ཕྱག་ག་ཡང་པར་པ་ལ་ད་ཨི་ཟུག་ཙོགས་ཤིག་ད་སྙུང་གཞི་ཙོགས་ཤིག་ག་ལ་ཞེ་ས་མ་ཞུ་ན་ལག་པ་ཕྱག་པ་ཟུར་མོ་ཞིག་ཡོད་ད་ཀྱག་པར་པ་ལ། དེ་ནས་ཟུར་མོ་ཞིག་ཡོད་ད་ན་མཉམ་པོ་དེ་ནས་ཁོང་དག་ས་ང་ཏང་དངུལ་ཆུ་ཐོགས་མེད་བཟང་པོ་ད་བླ་མ་མདུན་ན་ཡ་སྐྱོད་དེ་དེ་ནས་ང་ཨི་ཀ་པའི་ལག་པ་ཟུར་མོ་རག། དེ་ཉེ་རང་ཇག་ཕུ་ཞིག་ས་ལང་ད་ཞེ་ས་མ་ཞུ་ན་ཕུ་ཞིག་ས་ལང་ཨི་ཀ། དེ་ནས་པའི་ཉེ་ལག་པ་མ་ནས་རྒྱལ་ལ་རག། ཉེ་རང་མདང་ཧ་བདུན་ཕྲག་གཉིས་གསུམ་ཞིག་ང་ལ་ཨི་ཀ་ཨི་ཟུག་ཕུ་ཞིག་སལ་མཁན་པའི་བྱས་ཏེ་མ་ནས་ང་བདུན་ཕྲག་གཉིས་གསུམ་ཞིག་མ་ནས་ལག་པ་ཟུར་མོ་མ་ནས་མ་ཡོང་། དེ་ནས་ཡང་ང་ཕུ་ཞིག་སལ་ལང་ཟེར་ཏེ་བོ་དོང་ཐམས་ཅད་མཁྱེན་པ་ཨི་ཟུག་བླ་མ་ཆེན་མོ་ཞིག་ཡིན་ནའང་དེ་ནས་མ་ནས་ཁོང་ག་བས་ཁོ་རང་ཁོང་མ་ནས་བྱང་ཆུབ་ཀྱི་སེམས་མའི་ཉམས་ལེན་ཤུགས་ཆེན་མོ་མཛད་མཁན་ཞིག་མ་ནས་ཡོངས་གྲགས་ཀ་ཆགས། ཁོ་བྱང་ཆུབ་སེམས་དཔའ་ཡིན་ནོག་ཟེར་ཏེ་ཡོངས་གྲགས་ཀ་ཨི་ཟུག་ཅོ་མཁན་ཞིག་སོང་པ་སང་དེ་ནས་ཁོང་ཨི་ཀ་ཉེ་རང་ཕུ་ཞིག་ཇག་ཕུ་ཞིག་སལ་ལང་ཕུ་ཞིག་སལ་ལང་ཨི་ཀ་ཟུར་མོ་རྒྱལ་ལ་རག་ཟེར་ཏེ་དེ་ཟུག་ཞུ་ས་བླ་མ་ཞིག། དེ་ཟུག་བླ་མ་ཞིག་དེ་ནས་གྱུར་ཏེ་ཡོད་དེ་ནོག། དེ་ནས་དངུལ་ཆུ་ཐོགས་མེད་བཟང་པོ་ཡང་ང་ཏང་ཕྱོགས་གཞན་མ་ཞིག་ནས་ཡང་ཚང་མས་མཁྱེན་ན་འགྲོ། ང་ཏང་རྗེ་བཙུན་རེད་མདའ་བ་ཆེན་པོ། འོ་ད་ཁོང་རྒྱལ་སྲས་དངུལ་ཆུ་ཐོགས་མེད་བཟང་པོ་པའི་སློབ་མ་སྟོང་ཕྲག་མང་པོ་ཡོད་ཀྱག་ཞུ་རུག། དེ་ནང་ནས་སློབ་མ་ཡང་ན་དགེ་ཕྲུག་ཅིག་གི་རེད་མདའ་བའང་དེ་ཁོང་གི་དགེ་ཕྲུག་ཞིག་ཡིན་ནོག་ཟེར་ཏེ་ཞུ་རུག་ཧ་ལ་ལེ། ད་རྗེ་བཙུན་རེད་མདའ་བ་ཟེར་མཁན་པོ་གལ་ཏེ་མཁྱེན་ན་མེད་ན་རྗེ་བཙུན་རེད་མདའ་བ་ཞུ་མཁན་པོ་བླ་མ་ཙོང་ཁ་པའི་ད་བླ་མ་མ་ནས་མང་པོ་ཡོད་ཀྱག་སྟེ་བླ་མ་བརྒྱ་ཕྲག་ཞིག་ཡོད་ཀྱག་ཞུ་རུག། ད་དེའི་ནང་ནས་ཡང་བླ་མ་འགྲན་ཟླ་བྲལ་བའི་བླ་མ་ཟེར་ཏེ་གཞན་མ་ནས་མ་ནས་བསྡུར་ས་མེད་མཁན་པའི་བླ་མ་པའི་གཞུང་བཀའ་པོད་ལྔ་ཀ་མདོ་སྔགས་ཚང་མ་གསན། བཀའ་བླ་མའི་ཀ་ནས་གསན་ཏེ་དེ་ཟུག་བླ་མ་ཞིག་གྱུར་ཏེ་ཡོད་དེ་ནོག་ཞུ་རུག། ད་རེད་མདའ་བ་ཟེར་མཁན་པོ་མ་ནས་བླ་མ་གཞན་མའི་སང་མ་ནས་མི་འདྲ་བ་རྩ་ཆེན་ནང་ཁག་ཅན་བླ་མ་ཙོང་ཁ་པའི་རྩིས་ཀ་ནས་དེ་ཟུག་བླ་མ་བོ་ཨེ་ནི་ཁོང་གི་དགེ་ཕྲུག་ནོག་ཞུ་རུག་ཧ་ལ། རྒྱལ་སྲས་དངུལ་ཆུ་ཐོགས་མེད་བཟང་པོ་ག་བོའི་དག་ས་ང་ཏང་ལག་ལེན་སོ་བདུན་མ་བརྩམས་མ་མཛད་དེ་བོའི་ཨེ་ནི་ཁོང་གི་དགེ་ཕྲུག་ནོག་ཞུ་རུག་སོང་ང་ལེ། ད་དེ་ཟུག་ཞིག་ཡིན་ན། ད་སོང་པ་སང་ད་ཁོང་གི་མཛད་མཁན་ནི་དེ་ནི་ང་ཏང་རྒྱལ་སྲས་ལག་ལེན་སོ་བདུན་མ་ཞུ་མཁན་ནི་ད་ཀི་ཏབ་ཁོ་རང་པོ་ང་ཏང་ད་ཉམས་ལེན་ནི་སྦས་དོན་ཡང་ན་མདོའི་སྐབས་ལ་ཡ་སྦས་ཏེ་བསྟན་མཁན་ནི་ཡང་ན་ཨི་ཟུག་ཞུ་ན་ང་ཏང་ དཔེར་ན་རྒྱལ་བ་བྱམས་པས་མཛད་མཁན་ནི་མདོ་སྡེ་རྒྱན་ཡིན་ནོག། དེ་ན་ཙོགས་ལ་ཡང་ཕྱག་དཔེ་གཞན་མ་རྒྱུད་བླ་མ་ཞུ་མཁན་པོ་ཡིན་ནོག། ཡང་ང་དང་རྒྱལ་སྲས་ཞི་བ་ལྷས་བརྩམས་མཁན་ནི་སྤྱོད་འཇུག་ཆེན་མོ་ཡིན་ནོག། ད་དེ་ཚང་མའི་ཉམས་ལེན་ནི་སྙིང་ཁུ་ཙོགས་པོ་ཧ། ཉམས་ལེན་ནི་སྙིང་ཁུ་ཙོགས་པོ་རུབ་བསྡུས་ཏེ་མཛད་མཁན་ཡིན་ནོག། བསྡུས་ཏེ་ཡོད་མཁན་ནི་ཕྱག་དཔེ་ཞིག་ཡིན་ནོག་ཟེར་ཏེ་བླ་མ་གོང་མ་གུན་ནི་ཞུ་རུག་ཧ་ལ་ལེ། རྒྱལ་སྲས་ལག་ལེན་སོ་བདུན་མ་ཞུ་མཁན་པོ། ད་དེ་ཟུག་ཞིག་ཡིན་ན་ད་འོ་ན་རྒྱལ་སྲས་ལག་ལེན་སོ་བདུན་མ་ཟེར་མཁན་པོ་ད་མིང་པོ་ག་ཟུག་བཏགས་ཟེར་ནོག་ཟེར་ན་དེ་ནི། ལག་ལེན་སོ་བདུན་མ་ཟེར་འདུག་ཧ་ལ་ལེ། ལག་ལེན་ཟེར་མཁན་པོ་ང་དང་ཉམས་ལེན་ཧ་ལ། པྲེག་ཊིས་ཅོ་ཅེས་སི་ཉམས་ལེན་ཟེར་ཏེ། རྒྱལ་བའི་སྲས་ཀྱི་རྒྱལ་བ་ཟེར་མཁན་པོ་ང་དང་སངས་རྒྱས་སོང་། རྒྱལ་བ་བདུད་བཞི་ལས་རྒྱལ་བ་ན་རྒྱལ་བ་ཟེར་འདུག་ཧ་ལ་ལེ། རྒྱལ་བ་ཟེར་མཁན་པོ་ང་དང་བདུད་ལས་རྒྱལ་པོ་རྒྱལ་ཁ་ཐོབ་མཁན་པོ། ང་དང་ཉོན་མོངས་པ་དང་ཤེས་བྱའི་བདུད། ཡང་བདུད་བཞི་ལས་རྒྱལ་ཏེ་ཁོང་ཧ་ལ་དེ་ཀ་ནི་ཝིག་ཊོ་རི་ཡས་ང་དང་རྒྱལ་ཏེ་རྒྱལ་ཁ་ཐོབ་མཁན་པོ་སངས་རྒྱས་སོང་ཧ་ལེ། རྒྱལ་བ་ཟེར་ན་སངས་རྒྱས་སོང་། རྒྱལ་བའི་སྲས། སྲས་ཟེར་མཁན་པོ་ཞེ་ས་མ་ཞུ་ན་ཕྲུ་གུ་ཟ་ཙོགས་སོང་ཧ་ལ། ད་ང་དང་རྒྱལ་པོའི་སྲས་པོ་རྟིང་མ་རྒྱལ་པོ་འགྱུར་ཅེས་ཅན་ནི་སྲས་ཨི་ཟུག་པོ་ཕྲུ་གུ་བོ་ང་དང་རྒྱལ་པོའི་སྲས་ཟེར་ར་ཙོགས་རྟིང་མ་སངས་རྒྱས་སི་གོ་འཕང་ཐོབ་ཅེས་ཅན་ནི་བྱང་ཆུབ་སེམས་དཔའ་གུན་ན་ཨེ་ནི་རྒྱལ་བའི་སྲས་ཟེར་ཏེ་ཞུ་ནོག། ད་རྒྱལ་བའི་སྲས་ཟེར་མཁན་པོ་བྱང་ཆུབ་སེམས་དཔའ་ཟེར་དོ་ནོག། རྒྱལ་བའི་སྲས་ཀྱིས་ཟེར་ན་རྒྱལ་བའི་སྲས་གུན་ནི་ཧ་ལ་རྒྱལ་བའི་སྲས་གུན་ནི་ལག་ལེན། ད་རྒྱལ་བའི་སྲས་བྱང་ཆུབ་སེམས་དཔའ་གུན་ནི་ཉམས་ལེན་ཅོ་ཅེས་སི་ད་ཉམས་ལེན་ནི་ད་དེ་ནི་གནད་འགག་གཙོ་བོ་གཙོ་བོ་ཁག་ཅན་ཁག་ཅན་ཨེ་ནི་ཤོ་ལོ་ཀ་37ནི་ནང་བཤད་དེ་ཡོད་པ་སང་རྒྱལ་བའི་སྲས་ཀྱི་ལག་ལེན་སོ་བདུན་མ་ཟེར་མཁན་པོ་ད་ཀི་ཏབ་ཁོ་རང་མཚན་ཡང་ན་མིང་པོ་འོ་དེ་ཙོགས་ཤིག་ཡིན་ནོག་སོང་ང་ལེ། དེ་ནས་དེ་བོའི་ཡོག་ག་ང་དང་ད་བོད་པའི་མཁས་པས་བརྩམས་མཁན་ནི་ཀི་ཏབ་གུན་ན་རྒྱ་གར་མཁས་པས་བརྩམས་མཁན་པོ་ན་ཡང་ཙ་པིག་ཞིག་སོ་སོ་ཞིག་བོད་པའི་མཁས་པས་བརྩམས་མཁན་གུན་དེ་ནི་ང་དང་ས་བཅད་ཟེར་ཏེ་ཧ་ལ་དེ་ང་དང་གུ་རུབ་ཙ་པིག་ཞིག་ཚན་པ་ཚན་པ་བཅོས་ཏེ་ཨི་ནི་ཨི་ཚག་པ་ཨི་ཟུག་ཞིག་བསྟན་ཅན་ཨི་བོའི་ནང་ཨི་བོ་བསྟན་ཅན་ཨི་བོའི་སྟེང་ནི་ཨི་བོ་བསྟན་ཅན་ཟེར་རིན་ཅིག་ང་ལ་པེད་ཁོ་རང་དཀར་ཆག་ཙོགས་ཤིག་ག་ང་དང་བསྒྲིགས་ཏེ་ཡོད་ནོག། ད་དེ་ཟུག་ཞིག་ཕྱོགས་ཤིག་དང་མཐུན་ཏེ་ད་གང་ལྟར་ད་ས་བཅད་ང་ལ་ཅིག་བསྒྲིགས་ཏེ་དེ་ཟུག་མ་ནེ་མ་ཅོ་ཡ་ཁ་གྲངས་ཁ་གྲངས་ཞུ་ན་ཡང་དེ་བོ་ཙ་པིག་ཞིག་ལས་སླ་མི་ཆ་ཧེ་བསམ། ད་དེ་སང་ཚང་མའི་སང་སྔན་པོ་མཆོད་པར་བརྗོད་པ་ཟེར་ཏེ་ཧ་ལ་ལེ། མཆོད་བརྗོད་པོ་ཡིན་ནོག་ལེ། མཆོད་བརྗོད་དང་བརྩོན། དེ་ནས་དེ་ཡོག་པ་བརྩམ་པར་དམ་བཅའ་བ། དེ་ནས་དེ་ཡོག་པ་དེ་ནས་གཞུང་དངོས། དེ་ནས་ཐ་མ་བ་མཇུག་གི་དོན་ཟེར་ཏེ་འདུག་ག་ལེ། ཀླད་ཀྱི་དོན་གཞུང་གི་དོན་མཇུག་གི་དོན་ཟེར་བཏང་ན་འགྲིག་མི་འགྲིག་ག་ཧེ། ད་ཚང་མའི་སང་སྔན་ལ་ཡ་མཆོད་པར་བརྗོད་པ་ནོག་ཧ་ལ་ལེ། མཆོད་པར་བརྗོད་པ་ཞུ་མཁན་པོ་ད་ང་དང་ཕྱག་འཚལ་བ་བོ་ཧ་ལ་ལེ། ད་བསྟན་བཅོས་ག་ཟུག་ཞིག་བརྩམས་ན་ཡང་དེ་སང་སྔན་ལ་ཕྱག་འཚལ་དགོས་ཤེས་སི་རྒྱུ་མཚན་པོ་ཅི་ནོག་ཟེར་ན། དེ་ནས་དཔེ་ཁོ་རང་སྔན་མའི་མཁས་པ་ཆེན་མོ་གུན་ནི་དེ་ནས་ཀི་ཏབ་ཡང་ན་ལས་ཁག་ཅན་ག་ཟུག་ཞིག་ག་འཇུག་ན་ང་བླ་མ་ནི་སངས་རྒྱས་ལ་ཡ་ཕྱག་ཅིག་ཕུལ་ཏེ་སངས་རྒྱས་ལ་ཡ་ཕྱག་མཆོད་མེ་རིག་ཕུལ་ཏེ། དེ་ནས་ལས་ཁག་ཅན་པོ་འགོ་བཙུགས་པ་ཀྱག། ཕྱོགས་གཅིག་ནས་ལས་ཁག་ཅན་པོའི་ཆོས་སང་སྔན་ལ་སངས་རྒྱས་ལ་ཕྱག་མཆོད་མེ་རིག་ཕུལ་དགོས་ཤེས་སི་རྒྱུ་མཚན་པོ་ཅི་ནོག། ཕྱག་ཕུལ་དགོས་ཤེས་སི་རྒྱུ་མཚན་པོ་ཅི་ནོག་ཞུ་ན། དེ་ནས་སངས་རྒྱས་ལ་ཕྱག་མཆོད་མེ་རིག་ཕུལ་ན་དེ་ནས་བསོད་ནམས་བསགས་ནོག། བསོད་ནམས་བསགས་ན་དེ་ནས་བསོད་ནམས་པའི་བཞག་སྟེ་ལས་ལ་བར་ཆད་ཡོང་མ་ནོག་ཟེར་ཏེ་ཞུ་ཅེས་ཅིག་འདུག་ག་ལེ། དེ་ཞུ་ཚུལ་གཞན་མ་ཞིག་ང་ལ་ང་དང་ཕྱག་འཚལ་ལོ་ཟེར་མཁན་ང་ལ་ཡོད་དགོས་ཤེས་སི་རྒྱུ་མཚན་པོ་ཅི་ནོག་ཟེར་ན་ང་ལ་ཕྱག་འཚལ་ལོ་ཟེར་མཁན་པོ་ཡོད་ན་དེ་ནས་ང་དང་རང་རང་ཨི་ཟུག་ཡང་སྔན་མའི་སྐྱེས་བུ་དམ་པ་སྔན་མའི་པའི་ཁོ་རང་མི་སྐྱེས་བུ་མཚན་ལྡན་གུན་ནི་བླ་མ་མཚན་ལྡན་བླ་མ་དྲག་པོ་གུན་ནི་ད་ཕྱག་སྲོལ་ཙོགས་ཤིག་སྤྱོད་སྟངས་ཙོགས་ཤིག་སོང་པ་སང་ད་དེ་བོ་ནང་མཐུན་ཏེ་དེ་ནས་ང་དང་ཕྱག་ང་ལ་ཕྱག་ཕུལ་ཅེས་པོ་ང་དང་འོ་དེ་ཟུག་ཡོང་བ་ཀྱག། དེ་དག་ས་ང་དང་ཡི་ག་ཕྱག་ཕུལ་ས་བོ་ཨི་རྒྱལ་སྲས་ལག་ལེན་སོ་བདུན་ནི་བཤད་ཅེས་པོ་དེ་བྱང་ཆུབ་སེམས་དཔའི་ཉམས་ལེན་རྐྱང་བཤད་འདུག་ག་ལ་ལེ། བྱང་ཆུབ་སེམས་དཔའ་ཟེར་མཁན་པོ་ད་ཐེག་ཆེན་ནི་ཆོས་ཉམས་སུ་ལེན་མཁན་ཐེག་ཆེན་ནི་ལམ་མ་ཞུགས་ཏེ་ཡོད་མཁན་པོ་བྱང་ཆུབ་སེམས་དཔའ་སོང་ང་ལེ། ད་བྱང་ཆུབ་སེམས་དཔའ་གུན་ནི་ད་ཐེག་པ་ཆེན་པོའི་ཆོས་ཤིག་ཉམས་ལེན་ཅིག་བཤད་ཅེས་སོང་པ་སང་ད་ཐེག་པ་ཆེན་པོའི་ལམ་མི་གཞུང་ཤིང་ཙོགས་པོ་ཡང་ན་ཐེག་པ་ཆེན་པོ་ཟེར་མཁན་པོ་ང་དང་སྟོང་ཉིད་རྟོགས་པའི་ཤེས་རབ་ཅིག་ཡོད་མེད་དེ་ཆ་ནས་ཐེག་པ་ཆེན་པོ་བ་མི་སླེབས་ཅེས། ཐེག་པ་ཆེན་མོ་བ་ཡིན་མིན་ཟེར་མཁན་པོ་བྱང་ཆུབ་ཀྱི་སེམས་མི་ཆ་ནས་ཐེག་པ་ཆེན་མོ་སླེབས་ཅེས། བྱང་ཆུབ་ཀྱི་སེམས་ཅིག་ཡོད་ན་དེ་ནི་ཐེག་པ་ཆེན་པོ་དང་བྱང་ཆུབ་ཀྱི་སེམས་ཅིག་མེད་ན་དེ་ནི་ཐེག་པ་ཆེན་པོ་མན་མཁན་ཅིག་ལ། དེ་ནི་ང་དང་ཉམས་ལེན་ག་ཟུག་ཞིག་སྟོན་ནོ་དེ་བ་བྱང་ཆུབ་ཀྱི་སེམས་ཀྱི་ནི་ཅིག་ཟིན་ཏེ་ཡོད་ན་བྱང་ཆུབ་ཀྱི་སེམས་བྱང་ཆུབ་ཀྱི་སེམས་མི་སྒོ་ནས་ཀུན་ནས་བསླངས་ཏེ་ལས་ག་ཟུག་ཞིག་བཅོ་ན་ཐེག་པ་ཆེན་པོའི་ཆོས་འགྱུར་ཅེས་ཤིག་དང་བྱང་ཆུབ་ཀྱི་སེམས་མི་ ཀུན་ནས་མ་བླངས་ཡོད་ན་དེ་ནི་ང་དེ་དགེ་བའི་ལས་ཀ་ཟུག་ཞིག་བཅོས་ནའང་དེ་བོ་ཐེག་པ་ཆེན་པོའི་ཆོས་ལ་མི་ཆ་ཅེས་སོང་པ་སང་བྱང་ཆུབ་ཀྱི་སེམས་ཟེར་མཁན་པོ་ཐུག་སེ་འདུག་ག་ལེ། ད་བྱང་ཆུབ་ཀྱི་སེམས་ཟེར་མཁན་པོ་ཡང་རྩ་བ་སྙིང་རྗེ་ཆེན་མོ་ཐུག་སེ། སྙིང་རྗེ་ཆེན་མོ་བོ་ཨེ་ནི་བྱང་ཆུབ་ཀྱི་སེམས་ཀྱི་པེད་ཁོ་རང་པ་ཏྲག་ཙོགས་པོ་ཧ་ལ་ཀ་བའི་ཀ་ནི་བྱང་ཆུབ་ཀྱི་སེམས་པོ་སྐྱེ་ཀ་བའི་ཀ་ནི་པ་ཅི་ནི་བྱང་ཆུབ་ཀྱི་སེམས་པོ་ལྡན་ན་ཀ་བའི་ཀ་ནི་དེ་མཐར་སངས་རྒྱས་སུ་གོ་འཕང་ཚགས་པ་པེད་ཁོ་རང་ཕན་ཐོགས་ཆེན་མོ་ཡོད་ཀ་ནི་བྱང་ཆུབ་ཀྱི་སྙིང་རྗེ་ཆེན་པོ་བོ། དེ་ནི་ང་དང་ཐེག་པ་ཆེན་མོའི་ལམ་མེ་ད་གཞུང་ཤིང་ཙོགས་པོ་ཧ་གྱུར་ཏེ་ཚུགས་ག་ལེ། ད་དེ་ཙོགས་སེ་སྙིང་རྗེ་ཆེན་མོ་བོའི་དེ་ནི་ད་སྙིང་རྗེ་ཆེན་མོ་དུས་གསུམ་མའི་སངས་རྒྱས་ཚང་མའི་སྙིང་རྗེ་ཆེན་མོ་ཅིག་བསྡུས་ཏེ་ཅིག་སངས་རྒྱས་ཤིག་གི་རྣམ་པ་ཡོད་མཁན་པོ་འཕགས་པ་སྤྱན་རས་གཟིགས་སོང་པ་སང་ཨི་ཀ་མཆོད་པར་བརྗོད་པའོ། ང་ཨི་ཀ་ང་དང་ཕྱག་ཕུལ་ས་བོ་འཕགས་པ་སྤྱན་རས་གཟིགས་ལ་ཕྱག་ཕུལ་འདུག་ག་ལེ། དེ་ནང་ནས་ཨིན་ན་ཅི་ཞུས་ཏེ་འདུག་ཞུས་ན་དེ་ནི་ན་མོ་ལོ་ཀེ་ཤྭ་ར་ཡ་ཟེར་ཏེ། ད་ཕྱག་ཕུལ་ཅེས་པོ་བསྡུས་པ་ཞིག་དང་མཆོད་བརྗོད་ད་མཆོད་པར་བརྗོད་པ་ཟེར་འདུག་ག་ལ། མཆོད་པར་བརྗོད་པ་བོ་བསྡུས་པ་ཞིག་དང་རྒྱས་པ་ཞིག་འདུག་ག་ལེ། ན་མོ་ལོ་ཀེ་ཤྭ་ར་ཡ་ཟེར་མཁན་པོ་མཆོད་པར་བརྗོད་པ་བོ་བསྡུས་པ་བོ་སོང་། དེ་ནས་དེ་ཡོག་ག་ཤོ་ལོ་ཀ་གཅིག་ཡང་ན་ཚིག་བཞི་བོ་ང་དང་རྒྱས་པ་བོ་སོང་ཧ་ལ་ལེ། མཆོད་པར་བརྗོད་པ་རྒྱས་པ་བོ། ད་ན་མོ་ལོ་ཀེ་ཤྭ་ར་བོ་ད་མཆོད་པར་བརྗོད་པ་བསྡུས་པ་བོའི་དོན་དག་པོ་ན་མོ་ཟེར་མཁན་པོ་ང་དང་བོད་སྐད་དེ་ན་ཡང་ན་ལ་དྭགས་ཟེར་ན་ང་དང་ཕྱག་འཚལ་ལོ་ཟེར་ཞུ་ར་ལེ། ཕྱག་འཚལ་བ་ཟེར་ར་ལེ། ད་ན་མོ་ཞུ་མཁན་པོ་ཕྱག་འཚལ་བ་ཡིན་ན་འོ་ན་ཕྱག་འཚལ་བ་ཟེར་ན་ཅི་ཡ་ཟེར་ནོག་ཞུ་ན། ཕྱག་འཚལ་བ་ཟེར་ན་ཕྱག་ཟེར་ན་ནི་ལག་པ་ཞུ་ནོག་ཞེ་ས་མ་ཞུ་ན། འཚལ་ཟེར་མཁན་པོ་འཚལ་བ་ཟེར་ན་འདོད་པ་ཡོད་ཟེར་དོན་ནོག། ཐོབ་ཅེས་སི་འདོད་པ་ཡོད་འདུག་ག་ལེ། ངས་དེ་ཐོབ་དེ་ཟུག་ཞིག་ཐོབ་ཅེས་སི་རེ་བ་ཅོ་ཟེར་དོན་ནོག་ལེ། ད་དོན་དག་ཕྱག་འཚལ་བ་ཟེར་མཁན་ཕྱག་ཟེར་ན་ནི་ལག་པ་རག། ཞེ་ས་མ་ཞུ་ན། ལག་པ་ཞུ་རག། འཚལ་ཟེར་ན་ནི་ང་ཐོབ་ཅེས་སི་འདོད་པ་རག་ཞུ་ན། ད་ནི་ཕྱག་འཚལ་བ་ཟེར་གཉིས་ཀ་བསྡོམས་ཏེ་ཀ་ཟུག་ཞིག་གྱུར་ཏེ་ཡོད་ཀྱག་ཟེར་ན། ད་བླ་མ་ཕྱག་ཕུལ་ལ་ན་ཕྱག་འཚལ་བླ་མ་ཕྱག་འཚལ་ལོ་ཟེར་ན་བླ་མ་ཉེ་རང་ཕྱག་ག་བསྣམས་ཏེ་ཡོད་མཁན་ནི་ཡང་ན་བླ་མ་ཉེ་རང་ཕྱག་ག་ཡོད་མཁན་ནི་ཡོན་ཏན་པོ་ཚང་མ་ང་ཐོབ་ཅེས་སི་འདོད་པ་རག་ཟེར་ཏེ་ནོག། ཕྱག་འཚལ་ལོ་ཟེར་ན་ད་སུ་བ་ཕྱག་འཚལ་ལོ་ཟེར་ན་འོ་དེ་བའི་ཕྱག་ག་ཡོད་མཁན་ནི་ཡོན་ཏན་པོ་ང་ཐོབ་ཅེས་སི་འདོད་པ་རག་ཞུས་ཏེ་ནོག། གལ་ཏེ་འཕགས་པ་སྤྱན་རས་གཟིགས་ལ་ཕྱག་འཚལ་ལོ་ཞུ་བ་ན་འཕགས་པ་སྤྱན་རས་གཟིགས་ཉེ་རང་ཕྱག་ག་ཡོད་མཁན་ནི་ཨེ་ནི་ཡོན་ཏན་པོ་ང་ཐོབ་ཅེས་སི་རག་ཟེར་ཏེ། ད་ཕྱག་ག་ཟེར་ན་ལག་པའི་ནང་ཡང་དེ་ཅིག་རྡོག་རྡོག་ག་ཅིག་ཁུར་ཏེ་ཡོད་དགོས་ས་མ་ནོག། ད་ང་དང་དཔེར་ན་ང་དང་ཁ་རྒྱུན་ལ་འོ་ཨི་ཞིང་ཁང་པོ་ཚང་མ་སུའི་ལག་ག་ཡོད་ཀྱག་ཟེར་མཁན་པོ་ང་དང་ཟ་མེད་ད་དེ་ཞིང་ཁང་པོ་ཚང་མ་ལག་པའི་ནང་ཁུར་ཏེ་འདུག་ག་ཚང་མ་དེ་འདུག་ག་ནས་སྤེ་ར་མ་ན་ལ་ད་ཞིང་ཁང་པོ་སུའི་ལག་ག་ཡོད་ཀྱག་ཟེར་ན་ཞིང་ཁང་པོ་སུའི་བདག་པོ་རྒྱབ་སྟེ་ཡོད་ཀྱག་ཟེར་ད་ལ་སུའི་དབང་སྟེ་ཡོད་ཀྱག་ཟེར་ཏེ། འོ་དེ་ཙོགས་ལ་དག་ས་ང་དང་ཕྱག་འཚལ་ལོ་ཟེར་ན་ཨེ་ནི་དག་ས་ཨི་ཀ་ལོ་ཀེ་ཤྭ་ར་ཡ་འདུག་ག་ལེ། ལོ་ཀེ་ཞུ་མཁན་པོ་ལོཀ་ཟེར་དོ་ལེ། ང་དང་བྲཧྨ་ལོཀ་ཟེར་ཙོགས་ལ། ཏྲི་ལོཀ་ཟེར་ཙོགས་ལ། ད་ལོཀ་ཟེར་མཁན་པོ་ང་དང་འཇིག་རྟེན་ལ་གོ་ཀྱག་སོང་བ་ལེ། གླིང་ཡང་ན་འཇིག་རྟེན་ལ་ལོཀ་ཟེར་ཀྱག་ལེ། ཤྭ་ར་ཡ་ཟེར་མཁན་པོ་དབང་ཕྱུག་ཟེར་ཏེ། འཇིག་རྟེན་དབང་ད་ལོ་ཀེ་ཤྭ་ར་ཡ་ཟེར་ན་འཇིག་རྟེན་ནི་དབང་ཕྱུག་ཟེར་མཁན་པོ་ཧ་ལ་ལེ། ད་འཇིག་རྟེན་ནི་དང་ད་འཇིག་རྟེན་ནི་ད་འཇིག་རྟེན་དབང་ཕྱུག་ཞུ་མཁན་པོ་འཕགས་པ་སྤྱན་རས་གཟིགས་ཀྱི་མིང་གི་རྣམ་གྲངས་ཤིག། ཡང་ན་འཕགས་པ་སྤྱན་རས་གཟིགས་ཀྱི་མིང་གཞན་མ་ཞིག་མཚན་གཞན་མ་ཞིག་སོང་བ་ལེ། ད་སོང་པ་སང་ལོ་ཀེ་ཤྭ་ར་ཡ་ཞུ་མཁན་པོ་འཕགས་པ་སྤྱན་རས་གཟིགས་ཞུ་བ་ནང་ཙོགས་སེ་ནོག། ད་འཕགས་པ་སྤྱན་རས་གཟིགས་ཀ་ལོ་ཀེ་ཤྭ་ར་ཡ་ཞུ་དགོས་ཤེས་སི་རྒྱུ་མཚན་པོ་ཨེ་ནི་ང་དང་ད་འཇིག་རྟེན་ནི་ཨི་ཟུག་ཟེར་ན། འཇིག་རྟེན་ནི་ནང་ཡོད་མཁན་ནི་ཅ་ལག་ཚང་མའི་སང་ཅ་ལག་ཚང་མའི་ཕུལ་དུ་བྱུང་བ་ཙོགས་སོ། ཕུན་སུམ་ཚོགས་པ་ཙོགས་པོ་དེ་ནི་དབང་བསྒྱུར་ཏེ་ཡོད་མཁན་པོ། སོང་པ་སང་དེ་བ་དབང་བསྒྱུར་ཏེ་ཡོད་མཁན་དབང་ཕྱུག་ཏེ་ཡོད་མཁན་ཁོང་ལག་པ་ཡོད་མཁན་དེ་དབང་ཡོད་མཁན་ཡང་ན་ཁོང་དེ་ཐོབ་སྟེ་ཡོད་མཁན་པོ་སོང་པ་སང་འཇིག་རྟེན་དབང་ཕྱུག་ཟེར་མཁན་པོ་ཞུས་ཏེ་མ་ན་ཨེ། སོང་པ་ད་ལོ་ཀེ་ཤྭ་ར་ཞུ་མཁན་པོ་ཅི་ལོ། འཇིག་རྟེན་དབང་ཕྱུག་ཀ་བོ་འཕགས་པ་སྤྱན་རས་གཟིགས་ཀ་ཞུས་ཏེ་ནོག་ཧ་ལ་ལེ། ད་ན་མོ་ལོ་ཀེ་ཤྭ་ར་ཡ་ཟེར་ན་ད་ན་མོ་ཟེར་ན་ཉེ་རང་ཕྱག་ག་ཡོད་མཁན་ནི་ཡོན་ཏན་པོ་ང་ཐོབ་ཉིན་རག་ཟེར་ཀ་སོང་ཟེར་མཁན་པོ་སོང་ཨ་ལེ། ལོ་ཀེ་ཤྭ་ར་ཡ་ཟེར་ན་འཕགས་པ་སྤྱན་རས་གཟིགས་ཉེ་རང་ཕྱག་ག་ཡོད་མཁན་ནི་ཡོན་ཏན་པོ་ང་ཐོབ་ཉིན་རག་ཟེར་ཏེ་ནོག་ལེ། སོང་ཨ། ན་མོ་ལོ་ཀེ་ཤྭ་ར་ཡ་ཟེར་མཁན་པོ་དེ་སོང་། ད་དེའི་སྟེང་ནས་མཆོད་པར་བརྗོད་པ་རྒྱས་པའོ་ཧ་ལ་ལེ། ང་དང་བསྡུས་པའོ་ཚར་ཏེ་ད་མཆོད་པར་བརྗོད་པ་རྒྱས་པའོ་སོང་། ད་མཆོད་པར་བརྗོད་པ་རྒྱས་པའོ་ཅི་འདུག་ཟེར་ན་ཨེ་ནི་གང་གིས་ཆོས་ཀུན་འགྲོ་འོང་མེད་གཟིགས་ཀྱང་། འགྲོ་བའི་དོན་ལ་རྩེ་གཅིག་བརྩོན་མཛད་པའི། བླ་མ་མཆོག་དང་སྤྱན་རས་གཟིགས་མགོན་ལ། རྟག་ཏུ་སྒོ་གསུམ་གུས་པས་ཕྱག་འཚལ་ལོ་ཟེར་ཨ་ལེ། འགྲོ་བའི་དོན་ལ་གཅིག་ཏུ་བརྩོན་མཛད་པའི། བླ་མ་མཆོག་དང་སྤྱན་རས་གཟིགས་མགོན་ལ། རྟག་ཏུ་སྒོ་གསུམ་གུས་པས་ཕྱག་འཚལ་ལོ་ཟེར་ཏེ། ཡང་ཙོགས་སེ་ནོག་ལེ། ཨི་ཀ་ང་ཏང་ཨི་ཡོག་ག་ཚིག་ཐ་མ་བོ་ཨེ་ནེ་ད་ཚིག་ཐ་མ་བོ་ཕྱག་འཚལ་ལོ་ཟེར་མཁན་པོ་དག་ས་ང་ཏང་ཉེ་རེ་ཕྱག་ག་བསྣམས་སེ་ཡོད་མཁན་ནི་ཡོན་ཏན་པོ་ང་ཐོབ་ཉིན་རག་ཟེར་མཁན་པོ་ཙོགས་སོང་ང་ལེ། ད་ཨིན་ན་ཚིག་བཞིའི་ནང་ནེ་ཚིག་དང་པོ་བོའི་ཅི་སྟན་ན་ནོག་ཞུ་ན། ཚིག་དང་པོ་བོའི་སྟོང་ཉིད་རྟོགས་པའི་ཤེས་རབ་བོ་ཟེར་འདུག་ག་ལེ། སྟོང་ཉིད་རྟོགས་པའི་ཤེས་རབ། ཚིག་གཉིས་པ་བོའི་སྙིང་རྗེ་ཆེན་མོ་བོ་འགྲེལ་བཤད་རྒྱབ་སེ་ནོག་སོང་བ་ལེ། ཡང་ཞུ་ནེ་ཚིག་དང་པོ་བོའི་སྟོང་ཉིད་རྟོགས་པའི་ཤེས་རབ་བོ་གསུངས། ཚིག་གཉིས་པ་བོ་ཨེ་ནེ་ང་ཏང་སྙིང་རྗེ་ཆེན་པོ་བོ་གསུངས། ཚིག་གསུམ་པ་བོ་སུའ་ཕྱག་ཕུལ་ཏེ་ཨིན་ཟེར་མཁན་བོ། སོང་བ་ལེ། སུའ་ཕྱག་ཕུལ་ཏེ་ཨིན་ཟེར་མཁན་བོ་ཚིག་གསུམ་པ་བོའི་སྟན། ད་ཚིག་བཞི་པ་བོའི་ཅི་སྟན་ཏེ་ནོག་ཞུ་ན། ཨེ་ནེ་ང་ཏང་ཕྱག་ཀ་ཟུག་གི་ཕྱག་ཕུལ་ལ་ཟེར་མཁན་བོ། ང་ཏང་ཕྱག་ཕུལ་ལ་ཟེར་མཁན་བོ་མ་ན་ཀ་ཟུག་གི་ཕྱག་ཕུལ་ལ་ཟེར་མཁན་བོ་ཕྱག་ཕུལ་ཚུལ་བོ། ཕྱག་ཕུལ་ཅེས་ངོ་མ་བོ་ཚིག་བཞི་པས་གསུངས། སུའ་ཕྱག་ཕུལ་ལ་ཟེར་མཁན་བོ་ཚིག་གསུམ་པས་གསུངས། ཚིག་དང་པོ་དང་གཉིས་པ་གཉིས་ཀའི་ཀ་ཟུག་གི་ཕྱག་ཕུལ་ལ་ཟེར་མཁན་བོ་ཁྱེར་ཏེ་ན་དེ་ནེ་ང་ཏང་ཐབས་དང་ཤེས་རབ་ཡང་མ་ནེ་སྟོང་ཉིད་རྟོགས་པའི་ཤེས་རབ། དང་ཚིག་དང་པོ་སྟོང་ཉིད་རྟོགས་པའི་ཤེས་རབ་དང་། ཚིག་གཉིས་པ་བོའི་སྙིང་རྗེ་ཆེན་མོ། འོ་སྟོང་ཉིད་རྟོགས་པའི་ཤེས་རབ་དང་སྙིང་རྗེ་ཆེན་མོ་རྒྱུད་ལ་ཡོད་མཁན་ནི་བླ་མ་མཆོག་བླ་མ་ནང་དེ་ནེ་འཕགས་པ་སྤྱན་རས་གཟིགས་ཀ་དེ་ནེ་ཚིག་བཞི་པ་བོའི་ངས་ཕྱག་ཕུལ་ལ་དེ་བའང་སྒོ་གསུམ་གུས་པ་ཕྱི་ལོ་རྟག་ཏུ་སྒོ་གསུམ་གུས་པས་ཕྱག་ཕུལ་ལོ་ཕྱག་འཚལ་ལོ་ཟེར་ཏེ་འདུག་ག་ལེ། ད་ཚིག་རེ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 ་བཅོས་ཏེ་ཡང་ཚིག་ལག་མོ་བཅོས་ཏེ་ད་དག་ས་ཁ་ཐོག་ཆོ་རོབ་རོབ་ཞིག་བཅོས་ཏེ་ཞུས་ཏེ་ད་ང་ཏང་ཚིག་ལག་མོ་བཅོས་ཏེ་ང་ཏང་ཨི་ཀ་སྐྱོད་ན། གང་གིས་ཟེར་ན་དཀའ་བས་ཟེར་ཙོགས་ཟེར་ནོག་དེ་ང་ཏང་ཟ་མེ་ད་ག་ད་དཀའ་བས་ཨི་ཟུག་བཅོས་ཏོག་དེ་བས་ཨི་ཟུག་སོང་ཏོག་པ་ཟེར། དཀའ་བས་ཟེར་ན་དེ་དཀའ་ཅོ་གན་བས། འོ་གང་གིས་ཟེར་ན་དཀའ་བས་ཟེར་ཏེ་ནོག་ཡང་ང་ཏང་ཤམ་ཕྱོགས་ལ་ན་གང་བས་ཟེར་མེ་ད་འོ་དེ་ན་ཙོགས་ཟེར་ནོག་གང་གིས་ཟེར་ཏེ་ནོག་ད་ཨིན་ན་གང་གིས་ཟེར་མཁན་བོ་སུ་ནོག་ཟེར་ན་དཀའ་ཐུབ་པས། ཡང་ན་དཀའ་སེམས་པས་སོང་བ་ལེ། དཀའ་མཁྱེན་པ་བས་སོང་བ་ལེ། འོ་དེ། དཀའ་མཁྱེན་པ་བས་ཆོས་ཀུན་ཟེར་ན་ཆོས་ཚང་མ་ཡོད་ཚད་པོ་ཚང་མ་ཟེར་ཙོགས་ཤིག་ནོག་ད། ཅ་ལག་ཅི་ཞིག་ཡོད་ནའང་ཡོད་མ་ནེ་ཡོད་མཁན་ཚང་མ། ཡ་ཆོས་ཀུན་ཟེར་ན་ཆོས་ཟེར་ན་དེ་ནི་ང་ཏང་སངས་རྒྱས་ཆོས་དགེ་འདུན་ཟེར་མཁན་ནི་ཆོས་པོ་མ་ནོག་ལེ། ང་ཏང་འདུག་ཆོས་དཀོན་མཆོག་ཟེར་མཁན་ནི་ཆོས་པོ་མ་ནོག་དག་ས་ཡི་ག་ཆོས་ཟེར་མཁན་པོ་ང་ཏང་ཅ་ལག་ཅི་ཚང་མ། ང་ཏང་ཁང་པ་ཡིན་འགྲོ་རི་ཡིན་འགྲོ་ལྕང་མ་ཡིན་འགྲོ་ཅི་ཚང་མ་ཡོད་ཀྱག་ད་ཡིན་ན་ཆོས་ཟེར་མཁན་པོ་ཅི་ཚང་མ་ཟེར་ར་ཙོགས་ཤིག་ནོག་སོང་ང་ལེ། ཆོས་ཀུན་ཟེར་ན། ཆོས་ཟེར་མཁན་པོ་ཅ་ལག་ཆོས་ཀུན་ཟེར་མཁན་པོ་ཚང་མ། ཅི་ཀུན་ཟེར་ན་ཆོས་ཀུན། ཆོས་ཟེར་མཁན་པོ་མ་ནེ་ཅི་ཡོད་མ་ནེ་ཡོད་ཚད་པོ་ཚང་མ། འོ་འདུག་ག་ལེ། ཡོད་མཁན་ཟེར་ར་ཙོགས་ཤིག་ནོག་ད་ཡོད་མཁན་ཚང་མ་ཟེར་ཙོགས་ཤིག་ནོག་ཆོས་ཀུན་ཟེར་ན། ཡང་ན་འགྲོ་འོང་ཟེར་ན་འགྲོ་ཟེར་ན་ཇི་ལྟར་ནི་འགྲོ་ཟེར་ན་ཆ་ཅེས། འོང་ཟེར་ན་ཡོང་ཅེས་སོང་ང་ལེ། ད་དག་ས་ཡི་ག་འགྲོ་འོང་ཟེར་མཁན་པོ་ཅི་ནོག་ཟེར་ན་ད་དེ་ནང་འགྲོ་འོང་ཟེར་མཁན་པོ། ད་ཁ་ཅིག་ག་སྦྱར་ཅེས་འདུག་ག་ལེ། དཔེར་ན་ཡང་ཨི་ཟུག་ཞིག་ག་སྦྱར་བཏང་ན། འགྲོ་བ་དང་འོང་བ་ཟེར་མཁན་པོ་ཡང་ན་སྐྱེ་བ་སྔན་མ་ནེ་ཨི་ཀ་ཡོང་མཁན་པོ་ནང་དེ་ནེ་སྐྱེ་བ་ཨི་ཀ་ནེ་ཡང་ན་སྐྱེ་བ་རྟིང་མ་ཆ་མཁན། ཡིན་ད་ཡོང་མཁན་ནང་ཆ་མཁན་ཟེར་ཙོགས། འགྲོ་ཟེར་ན་ཆ་ཅེས། ཡོང་ཟེར་ན་ཡོང་འོང་ཟེར་ན་ཡོང་ཅེས་ལོ། ཡོང་མཁན་ནང་ཆ་མཁན་ཚང་མ་ཟེར་ཏེ། སྐྱེ་བ་སྔན་མ་ནེ་ཨི་ཀ་ཡོང་མཁན་ཨི་ཀ་ནེ་སྐྱེ་བ་རྟིང་མ་ཆ་མཁན་ཟེར་ནའང་འགྲིག་ཡང་དེའོ་མ་ན་ལ་ཡང་། ང་ཏང་ཡང་མི་རྟག་པའི་ད་མིག་ནེ་མཐོང་ཚད་དེ་ཅ་ལག་ཚང་མ་ཁེབས་ཅེས་ཡོད་མཁན་ནི་སྤེ་ར་བཏང་ན་ཨེ་ནི་སྐད་ཅིག་སྔན་མ་ནེ་སྐད་ཅིག་ཕྱི་མ་ཡོང་མཁན། དེ་ནེ་སྐད་ཅིག་ཕྱི་མ་ནེ་ཡང་རྟིང་མ་ཆ་མཁན། འདུག་ག་ལེ། སྐད་ཅིག་སྔན་མ་ཟེར་ན་དག་ས་ང་ཏང་ཕི་ལོག་ག་ཡོད་མཁན་ནི་ལྕང་མ་བོ་ཀ་ནེ་ཡོང་ཀྱག་ཟེར་ན་མདང་ང་ལྕང་མ་ཡོད་པ་སང་དེ་ཀ་ནེ་ཡང་དེ་རིང་ལྕང་མ་དེ་རིང་ལྕང་མའི་ཀ་ནེ་ཡང་དེའོ་མ་ནེ་ས་བོན་ནི་ཀ་ནེ་སོན་ཟེར་མི་རོ་ལེ། ས་བོན་ནི་ཀ་ནེ་ཡང་ནི་ལྕང་མ་སྐྱེས། ཡང་ལྕང་མའི་ཀ་ནེ་ལོ་མ་སྐྱེས་ཟེར་ཙོགས་འོ་དེ་ཙོགས་ལ། སྔན་མ་ནེ་ཨི་ཀ་ཡོང་ཡང་ཨི་ཀ་ནེ་ཡང་རྟིང་མའི་ནང་སོང་། འདུག་ག་ལེ། འོ་དེ་ཟུག་ཡིན་ནོག་ད་ས་ནང་ཆུ་དང་ལུད་ཚང་མ་ནེ་ཤིང་ངི་ནང་སོང་། ཡང་ཤིང་པོ་ལོ་མའི་ནང་ཀུ་ལེ་གྱུར་ཏེ་སོང་། ཡང་དེ་ཟུག་ཡང་ཤིང་པོ་མེད་འདུག་སྟངས་ན་ཐལ་ལྐོག་ཐལ་ལེ་ནང་སོང་། ཡང་ལྐོག་ཐལ་ནེ་ཤིང་སྐྱེས་ཏེ་ཡོང་ཟེར་ཙོགས་འོ་དེ་ཙོགས་ཟེར་ནོག་ད་འགྲོ་འོང་ཟེར་མཁན་པོ་སྔན་མ་ནེ་ཨི་ཀ་ཡོང་ཨི་ཀ་ནེ་རྟིང་མའི་ཀ་ཆ་མཁན། འགྲོ་འོང་མེད་གཟིགས་ཀྱང་ཟེར་ན་དེ་ཟུག་མེད་མཁན་པོ་གཟིགས་ཏེ་ཡོད་ན་ཡང་ཟེར་ཏེ་ནོག་ད་འགྲོ་འོང་མེད་གཟིགས་ཀྱང་ཟེར་མཁན་པོ་ཅི་ནོག་པ་ཆ་ཅེས་མེད་མཁན་ཅིག་ཡོང་ཅེས་མེད་མཁན་ཙོགས་ཤིག་ཟེར་ཏེ་རག་ཅི་ཟེར་ཏེ་ནོག་ཟེར་ན་ད་དེ་བདེན་པ་གྲུབ་པ་ཟེར་མཁན་པོ་ཟེར་ཏེ་ནོག་བདེན་པ་ཁོ་རང་ང་ཏང་ཅིག་སེམས་མ་ནེ་མ་བལྟས་ན་སེམས་མ་ཅིག་མ་ནེ་མ་ལྟོ་བ། སེམས་མ་ཡང་ཅིག་རག་མ་ལས་ས་ང་ཏང་སྟོང་པ་ཉིད་ཟེར་མཁན་པོ་ཡི་ག་སྟན་ཏེ་ནོག་ད། ཡུལ་བོ་ང་ཏང་ཅིག་སེམས་མེ་ན་ཆ་ར་ཙོགས་སེ་མ་ནེ་མེད་ཀྱག། ང་ཏི་སེམས་མེ་ན་ཆ་ར་ཙོགས་མེད་ཀྱག་ཟེར་མཁན་པོའི་སྤེ་ར་བཏང་སེ་ནོག་ལེ། སོང་ང་། བདེན་པར་གྲུབ་པའི་འགྲོ་བ་དང་འོང་བ་མེད་པ་ཟེར་ད་དོན་དམ་པར་ཅིག་འགྲོ་བ་དང་འོང་བ་མེད་པ། ད་དེ་ལ་མོ་ཞིག་བཅོས་ཏེ་ཡང་ང་ཏང་ཁྱིམ་པ་ཕོ་མོ་ཚང་མ་ཞིག་ག་ཨེ་ཟུག་ཡང་ཅིག་སེམས་མེ་ན་ཤར་ཅེས་ཙོགས་ཅི་ནོག་ཟེར་ན་ང་ཏང་ཨི་འཇིག་རྟེན་པའི་ཀ་མཐོང་མཁན་པོ་ཚང་མ་ང་ཏང་རྨི་ལམ་ཙོགས་ཤིག་ནོག་ཟེར་ཏེ་འདུག་ག་ལེ། རྨི་ལམ་ཙོགས་ཤིག། སྒྱུ་མ་ཙོགས་ཤིག། སྒྱུ་མ་ཟེར་ན་ཇ་དུ་ཙོགས་ཤིག། འདུག་ག་ལེ། ང་ཏང་རྨི་ལམ་མེ་ན་མེད། བདེན་པ་ཁོ་རང་ང་ཏི་མཐོང་ང་ཙོགས་མ་ནེ་མེད་མཁན་ཅིག་ཡང་ང་ཏང་བདེན་པ་ཡོད་མཁན་པོ་ང་ཏང་མཐོང་མ་ཐུབ། ང་ཏང་མཐོང་མཁན་པོ་ནི་བདེན་པ་ངོ་མའི་ན་སུ་ལ་མེད་མཁན་ཅིག་སོང་། ག་ཟེར་ན་མཚན་ལ་ཡོང་མཁན་ནི་མཚན་ལ་མཐོང་མཁན་ནི་རྨི་ལམ་ཙོགས་སོང་། དེ་མཚན་ཡང་ན་ང་ཏང་དེ་ནི་ང་ཏང་ཨ་རེ་རེ་ཀ་ནི་པིག་ཅར་ཧོལ་ཙོགས་ཤིག་ཡིན་ན་ཡང་ནི་རྒྱབ་ནི་པིག་ཅར་ཞིག་བཏང་སྟེ་རྩིག་པའི་ཀ་མ་ནི་ཨ་ཀ་ནི་ཡོང་མཁན་ཨ་ཀ་ཆ་མཁན་ཨ་ཀ་ནི་ཀར་ཡོང་སྟེ་ཨི་ཀ་ཆ་མཁན་ཨི་ཟུག་ཆ་མཁན་ཡང་ཨི་ཟུག་ཆ་མཁན་ཅིག་མ་ནི་མི་འདྲ་མི་འདྲ་འགྲོ་བ་དང་འོང་བ་ཆ་མཁན་ཡོང་མཁན་མ་ནི་མང་པོ་ཞིག་རྩིག་པ་བའི་ཀ་མཐོང་བ་ནོག། དེ་ནང་བདེན་པ་མ་ནི་ངོ་མ་མེད་མཁན་ཅིག། ང་ཏང་མཐོང་བ་ཙོགས་ལ་མེད་མཁན་ཅིག། སོང་བ་ལེ། ཡང་དེ་ན་རྨི་ལམ་མེ་ཟེར་ན་ཡང་རྨི་ལམ་མེ་ན་ཅི་དོང་ཞིག་ཆ་ལ་ཨ་ཀ་ནི་ཨི་ཀ་ཡོང་ལ་ཨི་ཀ་ན་ཨ་ཀ་ཆ་ལ་ཟེར་ཙོགས་དེ་ཟུག་མ་ནི་མང་པོ་ཞིག་མཐོང་ནོག་སྟེ་བདེན་པ་དོན་དམ་པར་མེད་མཁན་ཅིག། ཁོ་རང་སྟོང་པ་ཉིད་དེ་རང་བཞིན་ཡིན་མཁན་ཅིག། འོ་དེ་ཟུག་ཞིག་གཟིགས་ན་ཡང་ཟེར་དོ་ཧ་ར་ཐུགས་སྟོང་ཉིད་རྟོགས་པའི་ཤེས་རབ་ཞུ་མཁན་པས་སྟོང་པ་ཉིད་ཁོ་རང་གྲུབ་པའི་ཆོས་ཚང་མ་དཔེར་ན་སྟོང་པ་ཉིད་ངོ་ལ་གཟིགས་མཁན་ཅིག་དཔེར་བདེན་པ་མ་ནི་མེད་མཁན་ང་ཏང་རྨི་ལམ་ཙོགས་ཤིག་འདུག་ག་ལེ། ཇ་དུ་ཙོགས་ཤིག་དེ་ཟུག་ཞིག་གཟིགས་ག་ནའང་དེ་ནས། ཡང་ན་དེ་ཟུག་ཞིག་ག་པེ་སྒོམ་རྒྱབ་སྟེ་ཡོད་ནའང་ཟེར་དང་ཐུག་པེ་དེ་ཟུག་ཞིག་ག་སྒོམ་རྒྱབ་སྟེ་ཡོད་ནའང་དེ་ནས་འགྲོ་བ་སེམས་ཅན་ནི་དོན་དག་འགྲོ་བ་ཟེར་ན་འགྲོ་བ་རིགས་དྲུག་འགྲོ་བ་སེམས་ཅན་ཐམས་ཅད་འདུག་ག་ལེ། སངས་མ་རྒྱས་ཀ་ནས་ང་ཏང་སེམས་ཅན་ཚང་མ་ལ་ཡང་འགྲོ་བ་ཟེར་འདུག་ག་ལེ། དེ་ནས་དེ་འགྲོ་བའི་དོན་ལ་ཟེར་ན་དེ་ནས་འགྲོ་བ་སེམས་ཅན་ལ་སྐྱིད་པོ་ཡོང་ཅེས་སི་དོན་དག་སྐྱིད་པོ་ཡོང་ཅེས་སི་ཕི་ཡ། འགྲོ་བ་སེམས་ཅན་ནི་སྡུག་བསྔལ་མེད་མཁན་ཅོ་ཅེས་སི་ཕི་ཡ། དེ་སྡུག་བསྔལ་ནས་ཐར་བཅུག་ཅེས་སི་ཕི་ཡ་ཟེར་དང་དེ་དོན་ལ་དེ་ཕི་ཡ་ཟེར་དེ་ནོག། འགྲོ་བ་སེམས་ཅན་སྡུག་བསྔལ་ནས་ཐར་བཅུག་ཅེས་སི་ཕི་ཡ། གཅིག་ཏུ་བརྩོན་མཛད་པའི་ཟེར། གཅིག་ཏུ་ཟེར་ན་མཐའ་གཅིག་ཏུ། མཐའ་གཅིག་ཏུ་ཟེར་ན་བར་བར་ལ་ཁོ་རང་གཅིག་པའི་ཕི་ཡ་ཅོ། བར་བར་ལ་འགྲོ་བ་སེམས་ཅན་ནི་ཕི་ཡ་ཅོ་གང་ཙོགས་མ་ན་ད་དག་ས་ང་ཏང་མི་ཕལ་པ་ཞིག་ཡིན་ན་པེ་ཁོ་རང་པེ་ཉམས་ལེན་ཀ་ཟུག་ཞིག་ཅི་ཞིག་ཅོ་ཡིན་བསམ་ན་ཡང་བར་བར་ལ་པེ་ཁོ་རང་རང་རང་གཅིག་པའི་ཕི་ཡ་བསམ་སྟེ་པེ་ལས་མང་པོ་ཅོ་ཤོར་ར་ནོག་པ། ཡང་ནམ་རྒྱུན་ནས་པེ་ཁོ་རང་གཅིག་ཉམས་ལེན་རྒྱལ་ལ་ཅིག་ཅོ་པེ་ཁོ་རང་སེམས་བརྟན་པོ་ཡོད་ཙ་ན་ཉམས་ལེན་རྒྱལ་ལ་ཅོ། ཡང་སེམས་བརྟན་པོ་མེད་ཙ་ན་པེ་ཁོ་རང་གཅིག་པོ་བསམ་པ་བཏང་དེ་ཟུག་སོང་པ་སོང་དེ་ནས་ཧྲོ་ཡོང་ཅེས་དེ་ནས་ང་རྒྱལ་སྐྱེ་ཅེས་དེ་ནས་དེ་ཟུག་ཀུན་དེ་ཧྲོ་ཡོང་ཅེས་དང་ང་རྒྱལ་སྐྱེ་ཅེས་དང་དེ་ཟུག་ཀུན་པེ་རང་རང་གཅིག་པོ་བསམ་མེད་དུས་ལ་དེ་ནས་ཧྲོ་ཡོང་ཅེས་ང་རྒྱལ་སྐྱེ་ཅེས་དེ་ཟུག་སོང་དེ་ནོག་པ། ད་ཁོ་ཆོས་པ་ཞིག་ཡིན་ནའང་དེ་ཟུག་ཞིག་ཁོ་རང་ཏན་ཏན་སོང་དེ་ནོག་པ། ད་དེ་ཟ་ནས་ཅི་སོང་དེ་ནོག་ཟེར་ན་ཆོས་པ་ཕལ་པ་ཞིག་ཡིན་པ་སང་མཐའ་གཅིག་ཏུ། པེ་ཁོ་རང་པེ་ན་ལ་ང་ཏང་རང་རང་གཅིག་པོ་ཟེར་མཁན་མ་ནེ་མེད་ད་ལ། གཞན་ད་གཞན་མ་སེམས་ཅན་ལ་ཕན་ན་བསམ་པའི་མཐའ་གཅིག་ཏུ་མ་ནེ། དེ་མ་ནེ་རང་རང་གཅིག་པོ་མ་ནེ་མ་དེ་ནས་ཡང་དེ་ཡང་བར་བར་ལ་བསམ་སྟེ་དེའི་ཕྱོགས་ནས་ལ་ཞུ་ཞུ་ཡོང་ནོག་པ། ད་དེ་ཟུག་མ་ནེ་མེད་ད་ཟེར་དུ་ནོག། འགྲོ་བའི་དོན་དག་མ་མཐའ་གཅིག་ཏུ་ཟེར་ན་མ་ནེ་རང་རང་གཅིག་པའི་ཕི་ཡ་མ་ནེ་མ་བསམ་མ། དེ་འགྲོ་བ་སེམས་ཅན་ལ་ཀ་ཟུག་ཞིག་ཅོ་ན་ཡང་ལུས་ངག་ཡིད་གསུམ་ནས་དེ་འགྲོ་བ་སེམས་ཅན་ནས་ཕི་ཡ་མཐའ་གཅིག་ཏུ་ཅོ་གན། སོང་ཧ་ལེ། དེ་མཐའ་གཅིག་ཏུ་དེ་ཡང་ཀ་ཟུག་གི་པེ་དེ་ནས་ཡང་ནམ་རྒྱུན་ནས་དེ་ཨི་ཟུག་མ་ན་ལ་དེ་ནས་བརྩོན་མཛད་པའི་བརྩོན་མཁན་བརྩོན་ཏེ་ཅོ་མཁན་ང་ཏང་བརྩོན་མཛད་མཁན་མོ་ལ་དྭགས་སི་སྤེ་ར་ན་ཞུ་རོ་ལེ། ང་ཏང་བརྩོན་འགྲུས་ཟེར་མཁན་ནས་བརྩོན་མཛད་དོ། དེ་ནས་དེ་ཟུག་གི་བརྩོན་མཁན་ནས་ཟེར་དོ་ནོག། བརྩོན་མཛད་མཁན། བརྩོན་ན་མཛད་མཁན་ནས་ཟེར་དོ་ནོག། བརྩོན་མཛད་པའི་ཟེར་ན་བརྩོན་ན་མཛད་མཁན་ནས་སུ་ཟེར་ན་དེ་ནས་དེ་ཟུག་བརྩོན་ན་མཛད་མཁན་ནས་བླ་མ་མཆོག་དང་ཟེར་ན་དེ་ནས་ད་རང་རང་བླ་མ་ད་དེ་ཟུག་ཐབས་དང་ཤེས་རབ་གཉིས་ཀ་ཡོད་མཁན་ནས་དེ་ནས་རང་རང་བླ་མ་མཆོག་དང་ཟེར་ན། དེ་ནས་བླ་མ་འོ་ནང་དེ་ནས་སྤྱན་རས་གཟིགས་མགོན་ལ་ཟེར་ན་འཕགས་པ་སྤྱན་རས་གཟིགས་ག། ད་རང་རང་དེ་ཟུག་པེ་ཁོ་རང་འགྲོ་བ་སེམས་ཅན་ཨེ་ནས་ཆོས་སྐུ་འགྲོ་འོང་མེད་པ་གཟིགས་པ་མ་ཚད་དེ་ནས་འགྲོ་བའི་དོན་ལ་ཡང་པེ་མཐའ་གཅིག་ཏུ་བརྩོན་ན་མཛད་མཁན་ནས་དེ་ནས་རང་རང་བླ་མ་འོ་ནང་དེ་ནས་འཕགས་པ་སྤྱན་རས་གཟིགས་གཉིས་ཀ་མ་ནས་དབྱེར་མ་ནས་མེད་ད་ལ། གཉིས་ཀ་པེ་གཅིག་བཅོས་ཏེ་ངོ་བོ་གཅིག་ག་ལྟས་ཏེ་དེ་རྟག་ཏུ་ཨེ་ནས་སྒོ་གསུམ་གུས་པས་ཕྱག་འཚལ་ལོ་ཟེར་འདུག་ག་ལེ། ད་རྟག་ཏུ་ཟེར་ན་དུས་པོ་བཤད་དེ་ནོག་ཧ། དུས་པོ་རྟག་ཏུ་ཟེར་ན་རྟག་ཏུ་ཟེར་ན་མ་ནས་པད་ཁོ་རང་ཧ་ནས་ཆད་མ་ནས་མ་ཆད་ད་ཟེར་ཚུལ་ཆུ་ནོག། ད་རྟག་ཏུ་ཟེར་མཁན་པོ་ཡང་ཨི་ཟུག་ཞིག་ག་བསམ་པ་བཏང་ན་ད་རྟག་ཏུ་ཟེར་མཁན་པོ་དག་ས་ནས་ང་སངས་མ་རྒྱས་ཚག་པ་བསམ་པ་བཏང་ན་ཡང་འགྲིག་ཟེར་ནོག་ཡ་ལེ། རྟག་ཏུ་ཟེར་ན་མ་ནས་རྟག་ཏུ་ཟེར་ན་མ་ནས་རྒྱུན་མ་ནས་མ་ཆད་ད་ཡིན་ནས་སངས་རྒྱས་སི་གོ་འཕང་མ་ཐོབ་ཚག་པ་ཨ་ཟེར་ཏེ་ནོག། སོང་བ་ལེ། ཡང་ཨི་ཟུག་ཞིག་ཡང་ཐུགས་བསམ་སལ་ན་ཁ་ཏང་ཁ་ཏང་ཐུགས་བསམ་སལ་ལེ་ན་ཡང་ཉིན་མཚན་ཉིན་དང་མཚན་རྟག་ཏུ་ཟེར་ཉིན་མཚན་རྟག་ཏུ་ཟེར་མཁན་ཧ་ལ་ལེ། ཡང་ན་དུས་རྟག་ཏུ་ཡང་ངི་ཕྱག་ཕུལ་ཅེས་པོ་ཡང་ཉི་མ་ངི་ཕྱག་ཕུལ་ལ་དགོན་པ་ཆ་ཙ་ན་ངི་ཕྱག་ཕུལ་ལ་དེ་མ་ནི་མ་བླ་མ་མཆོག་དང་འཕགས་པ་སྤྱན་རས་གཟིགས་ཅིག་ཨི་ཟུག་ཞིག་མ་ནི་ཕྱག་བག་དེ་ཟུག་ཞིག་མ་ནི་སེམས་མེད་ན་ཨི་ཟུག་ཞིག་མེད་མཁན་ཙོགས་ཤིག་དེ་ཟུག་མ་ན་ལ། ཟེར་བ་ལས་ཉིན་མཚན་ཟེར་ན། དེ་ཁོ་རང་སྔ་ཐོག་ལངས་ཟེར་ན་ཕྱག་ཕུལ། དེ་ནས་མཚན་ལ་ཕི་ཏོག་གཉིད་བཏང་ཟེར་ན་ཕྱག་ཕུལ། དེ་ནས་བདེན་པ་ཁོ་རང་ཉིན་མཚན་དུས་རྟག་ཏུ་ཨི་ཟུག་སོང་སྟེ་ནོག་ལེ། ད་དེའོ་མ་ན་ལེ་ཡང་དཔེ་ཨི་ཟུག་འདུག་བ་ལེ། ང་ད་དུས་རྟག་ཏུ་ཟེར་ན་དཔེ་དུ་སྐྱིད་པོ་སྡུག་པོ་ཅི་ཤར་ཟ་ནའང་། ང་ད་ཡང་མི་ཕལ་པ་མང་པོ་ཨི་ཟུག་ཡིན་ནོག་པ། ང་ད་སྡུག་པོ་ཞིག་ཤར་ཟ་ནས་དེ་ནས་དཀོན་མཆོག་སྐྱབས་སུ་མཆི། དཀོན་མཆོག་མཁྱེན། ད་ཉེ་རང་མ་ནི་ང་རེ་ས་བཅོལ་ས་མེད། དེ་ནས་ང་ཉེ་རང་སྐྱོབ་པ་ཙ། ད་ཉེ་རང་ཕྱག་འཚལ་ལོ་ཟེར། དེ་ནས་ཕྱག་ཕུལ། དེ་ནས་མཆོད་མེ་ཕུལ། དེ་ནས་ཅི་ཏོང་ཞིག་ཕུལ། གཉིས་ཚུགས་ཕུལ། ཡང་ཙ་པིག་ཞིག་ཡང་ཨེག་ཛམ་ཞིག་ཡོད་ན་དེ་ནས་ཨེག་ཛམ་ཡོད་དུས་པི་ཀ་དེ་ནས་ང་ད་དེ་ནས་དཀོན་མཆོག་བསམ་མཁན་ཙོགས་ཤིག། ཡང་དེ་ནས་མ་ནི་ཙ་པིག་ཞིག་ཟུར་མོ་ཞིག་ཡོང་ན་དེ་ནས་དཀོན་མཆོག་བསམ་སྟེ་དེ་ནས་ཕྱག་ཕུལ་ཅེས་དེ་ཟུག་ཙོགས་ཤིག། ཡང་ཐོ་རེ་སྐྱིད་པོ་ཞིག་ཡོང་ན་མཉམ་པོ་དེ་ནས་མ་ནི་དཀོན་མཆོག་བཞེད་ཆ་མཁན་ཙོགས་ཤིག་འདུག་ག་ལེ། དེའུ་ང་ཏང་ཁོ་རང་ཡང་དུས་རྟག་ཏུ་ཟེར་མཁན་པོ་ཡང་ཙ་པིག་ཞིག་མ་ནོག་ལེ། ག་ཟུག་གི་མ་ནོག་ཟེར་ན་ང་ཏང་སྐྱིད་སྡུག་ག་ཟུག་ཞིག་ཡོང་ན་ཡང་སྐྱིད་སྡུག་རྟག་པའི་དུས་ཚོད་ག་ཟུག་ཞིག་ཡིན་ནའང་རྟག་ཏུ་ཟེར་མཁན་པོ་མ་ཆ་ནོག་པ། ང་ཏང་སྡུག་པོ་ཞིག་ཤར་ཙ་ན་མ་ནི་ཡིད་དུ་མ་ཡོང་སྐྱིད་པོ་ཤར་ཙ་ན་དེ་ནས་ང་ཏང་བཞེད་ཆ་མཁན་ཙོགས་དེ་ཟུག་མ་ན་ལ། དེ་ནས་སྐྱིད་སྡུག་གི་དུས་ག་ཟུག་ཤར་ན་ཡང་ཉིན་མཚན་ག་ཟུག་ཞིག་ཡིན་ན་ཡང་དེ་ནས་སངས་མ་རྒྱས་ཚག་པ་དུས་རྟག་ཏུ་ཟེར་མཁན་པོ་ང་ཏང་དེ་ཟུག་ཞིག་གོ་རྒྱུ་འདུག་བ་ལེ། ད་སྒོ་གསུམ་གུས་པས་ཟེར་ན་སྒོ་གསུམ་ཟེར་ན་ང་ཏང་ཡིན་ལུས་ངག་ཡིད་གསུམ་ཟེར་དུ་ནོག་ཧ། སྒོ་གསུམ་དེ་ལུས་ངག་ཡིད་གསུམ་པ་སྒོ་གསུམ་ཟེར་དགོས་ཤེས་ཅི་ནོག་ཟེར་ན་ང་ཏང་དགེ་བའི་ལས་དེ་རིང་ཚག་པ་ང་ཏང་ཡིན་འཁོར་བའི་ནང་ལུས་ཏེ་ཡོད་ན་ཡང་ན་ད་སྡིག་པ་ཞིག་གི་བྱས་ཏེ་སྡིག་པ་ཞིག་གི་བྱས་ཏེ་ང་ཏང་འཁོར་བའི་ནང་ལུས་ཏེ་ནོག། སྡིག་པ་ཞིག་གི་བྱས་ཏེ་ང་ཏང་ཉི་མ་ཉི་མ་ཡང་སེམས་སྐྱིད་པོ་མེད་མཁན་ཆ་ནོག་པར་པ་ལ། ཨེ་ནས་ང་ཏང་ཡང་པའི་སྐྱིད་སྡུག་སྣ་ཁ་མི་འདྲ་མང་པོ་ཤར་ཅེས་པོ་དེ་ནི་ང་ཏང་སྡུག་པོ་ཙམ་ཞིག་ཤར་ཏེ་ཡོད་ན་དེའོ་སྡིག་པའི་འབྲས་བུ། ད་སྡིག་པའོ་ག་ཟུག་སྡིག་པ་ཞིག་ཡིན་ན་ཡང་ན་ལུས་སི་ཅོས་མཁན་ནི་སྡིག་པ་ཞིག་ཡང་ན་ངག་ནས་བསགས་མཁན་ཞིག་ཡང་ན་ཡིད་དེ་བསགས་མཁན་ཞིག་སོང་བ་ལེ། དེའོ་མ་ན་ལ་ཡང་སྡིག་པ་བསགས་སང་ཅིག་མ་ནི་མེད་མཁན་ཞིག་ག་ཟུག་ཞིག་བསགས་ན་ཡང་ལུས་ངག་ཡིད་གསུམ་བརྒྱུད་དེ་མ་ནི་ཨི་ཟུག་མ་ནི་མེད་མཁན་ཞིག་སོང་ཞིག་སོང་བ་ལེ། སོང་བ་སང་ད་དེ་རིང་ཚག་པ་ཨི་ལུས་ངག་ཡིད་གསུམ་གྱི་ཆ་ནས་སྡིག་པ་བསགས་མཁན་ནི་ཨི་ལུས་ངག་ཡིད་གསུམ་གྱི་སྒྲིབ་པ་དག་ཅེས་སི་ཕི་ཡ་ནི་ཕྱག་ཕུལ་ཅེས་པོའང་ལུས་ངག་ཡིད་གསུམ་ནས་ཕུལ་ལ་ཟེར་མཁན་མ་ནོག་ལེ། སྒོ་གསུམ་ཟེར་མཁན་པོ་སོང་བ་ལེ། དེའང་དེ་ནི་ང་ཏང་ཅིག་ཕྱག་ཕུལ་ཟ་ནས་ཡང་འདུག་བ་ལེ། གུས་པ་ཙོགས་དེ་ཙམ་ཞིག་མེད་ད་ལ་ཡང་ཅི་ཏོང་ཞིག་དེ་ནི་ང་ཏང་ཕྱག་འཚལ་ལོ་ཟེར་ཏེ་ད་ངག་ནས་ཕྱག་ཕུལ་ཅེས་པོ་ཕྱག་འཚལ་ལོ་ཟེར་ཅེས་པོ་ངག་ནས་ཕྱག་ནོག། དེ་ནི་ཕྱག་འཚལ་ལོ་ཟེར་མཁན་པོ་ཡང་མ་གུས་པ་ཡང་གུས་པ་མ་ནི་མེད་ད་ལ་དེ་ནི་ང་ཏང་ག་ཟུག་ཟེར་ཤོག་ད་ག་རེ། ད་གླུའང་དེ་གླུའི་ནང་ནས་ཡང་པར་གུས་པ་མ་ནི་མེད་ད་ལ་ཁྱོད་རང་ང་རང་ཟེར་ཙོགས་དེ་ཟུག་མ་ནི་མེད་ད་ལ། པེ་གུས་པ་ང་ཏང་གུས་ཞབས་མཛད་དེ། ངག་ནས་པེ་བདེ་མོ་བཅོས་ཏེ་དཔེ་ཆ་ཀུན་འདོན་ཙ་ནས་དཔེ་ཆ་ཀུན་བདེ་མོ་མཛད་དེ་འདོན་ཅེས། དེ་ནས་མ་ནས་ཁོ་རང་སྟེང་འོག་ཤེས་ནས་བལྟས་ཏེ་ཁྱོང་བ་ཙོགས་མ་ན་ལ་འདུག་ག་ལེ། དེ་ནས་མ་ནས་ཡང་དཔེ་ཆ་ཀུན་ནའང་དེ་ནས་ངག་ནས་ད་ལུས་ཀྱི་ཕྱག་ཕུལ་ཟེར་དེ་ནས་ང་ཏང་ལུས་སི་གུས་ཞབས་བཅོས་ཟེར་ན་མ་ནས་གུས་པ་མཉམ་པོ་བདེ་མོ་བཅོས་ཏེ། དེ་ནས་སེམས་ནས་བཅོས་ཙང་སེམས་ནས་པེ་ཕྱག་འཚལ་ལོ་བསམ་ཅེས་ད་ཉེ་རང་ཡོད་ཙུག་ཡོན་ཏན་དྲག་པོ་འདུག། ད་ཉེ་རང་ཡོད་ཀ་ནས་ཡོན་ཏན་པོ་ང་ཐོབ་ཉིན་རག་ཟེར་རིན་ཅིག་དེ་ནས་གུས་པ་ཆེན་གུས་པའི་སྒོ་ནས་ཨེ་ནས་ཕྱག་འཚལ་ལོ་ཟེར་ན། ཨེ་ནས་ད་དུས་རྟག་ཏུ་ངའི་ལུས་ངག་ཡིད་གསུམ་ནས་གུས་པ་དང་མཉམ་པོ་དེ་ནས་ཉེ་རང་ཡོན་ཉེ་རང་ཕྱག་ཕུལ་ལ་ཟེར་མཁན་པོ་རེས་པེཀ་མཚོན་འདུག་ག་ལེ། ཚིག་གི་དོན་དག་པོ་ཅི་ནོག་ཟེར་ན། དེ་ནས་ཉེ་རང་ཡོད་མཁན་ནི་ཡོན་ཏན་པོ་ང་ཐོབ་ཉིན་རག་ཟེར་མཁན་པོ་ད་ཅི་བས་ཐོབ་ཉིན་རག་ཟེར་ན་དེའང་དེ་ནས་སེམས་ཅན་ཐམས་ཅད་ལ་ཕན་ཐོགས་ཅེས་སི་ཕི་ཡ། སེམས་ཅན་ཐམས་ཅད་ལ་ཕན་ཐོགས་ལ་ད་དག་ས་ང་ཅང་ནུས་པ་ཞིག་མི་རུག། སངས་རྒྱས་སི་གོ་འཕང་ཞིག་མ་ཐོབ་ན་ད་དེ་ནས་ང་རང་སྡུག་བསྔལ་པོ་སེལ་ཉན་ན་མི་རག། ང་རང་ནང་མི་ཕ་མ་སྤུན་མཆེད་དེ་སྡུག་བསྔལ་པོ་སེལ་ཉན་ན་མི་རག། སེམས་ཅན་ཐམས་ཅད་དེ་སྡུག་བསྔལ་པོ་ད་ནི་ག་ནས་སེལ་ཐུབ་ཡིན། སོང་བ་སང་ང་སངས་རྒྱས་སི་གོ་འཕང་ཞིག་མ་ཐོབ་ན་ད་མ་ནི་ཉན་ཅེས་མི་རུག། དེ་ཕི་ཡ་ང་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་དེ་ནས་ཉེ་རང་ཡོན་ཏན་ནས་ཉེ་རང་ཕྱག་ག་ཡོད་མཁན་ནི་ཡོན་ཏན་པོ་ང་ཐོབ་ཉིན་རག། དེ་ཕི་ཡ་ཉེ་རང་ཕྱག་ག་ཡོད་མཁན་ནི་ཡོན་ཏན་པོ་ང་འཚལ་ལོ་ཟེར་ཏེ་ང་ཐོབ་ཅེས་སི་འདོད་པ་ཡོད། ངས་དེ་ཐོབ་ཅེས་སི་ངས་རེ་བ་བཅོ་ཟེར་མཁན་པོ་དེའོ་ཞུས་ཏེ་ནོག། ད་དེའོ་ནང་མཉམ་པོ་ད་མཆོད་པར་བརྗོད་པ་བསྡུས་པའོ་ནང་མཆོད་པར་བརྗོད་པ་རྒྱས་པའོ་ཚར་སོང་བ་ལེ། དེ་ནི་དེ་དེ་རིང་དེ་ག་བོར་ཐང་ན་དེ་ནི་ཐོ་རེ་ང་ད་དེ་ཡོག་པོ་ནས་ཨེ་ནས་རྩོམ་པར་དམ་བཅའ་བ་ཟེར་ད་ནི་ཨི་ཟུག་ཞིག་བརྩམ་ཅེས་སི་ཟེར་མཁན་ནི་དམ་བཅའ་བོ་ཧ་ལ། དེ་ནས་ང་ད་ཐོ་རེ་ཕྱིན་དེའོ་ནང་མཉམ་པོ་ཨེ་ནས་ཚང་མ་ལ་ཇུ་ལེ་ཟེར་ཏེ་ཞུ་ཅེས་ཡིན།